ܦܪܨܘܦܐ ܘܐܪܚܢ ܐܕܝܘܡ ܝܘܡܐ، ܒܛܠܒܢ ܡܢܘܟܘܢ ܦܝܫܝܬܘܢ ܡܢܝ ܗܠ ܚܘܬܡܐ ܕܚܠܩܬܐ. ܘܗܕܝܐ ܒܬ ܐܙܠܚ ܠܦܨܘܠܐ ܘܕܥܪܚ ܝܕܥܚ ܒܘܫ ܙܘܕܐ ܒܣ ܕܐܪܚܢ. ܫܠܡܐ ܪܒܝ. ܒܫܝܢܐ ܒܝܘܟ ܓܘ ܚܘܪܙܢ ܐܕܝܘܡ ܝܘܡܐ. ܒܣܡܬܐ، ܒܫܝܢܐ ܒܓܢܘܟ. ܐܢܐ ܐܡܪܝ ܩܐ ܚܙܝܢ̈ܢ ܐܕܝܘܡ ܐܪܚܢ ܝܠܗ three in one، ܡܐܟ ܕܐܡܪܝ ܐܡܪܝܟܝ̈ܐ، ܝܥܢܝ ܬܠܬܐ ܦܘܠܚܢ̈ܐ ܓܘ ܚܕ ܦܪܨܘܦܐ. ܦܐ ܚܙܝܢ̈ܐ ܒܥܝ ܝܕܥܝ ܒܣ ܕܐܪܚܢ. أكيد. ܐܪܚܢ ܝܠܗ ܪܘܒܝܢ ܐܠܝܐ. ܦܐ ܩܕ ܗܡܙܡܚ ܒܘܫ ܙܘܕܐ ܒܣܘܟ ܒܥܝܚ ܩܕ ܫܐܬܘ ܚܕ ܕܘܟܬܐ ܩܕ ܗܡܙܡܢ̈ܐ ܐܕܝܘܡ ܪܒܐ ܪܚܛܐ ܝܠܗ ܚܙܝܢ̈ܐ. أكيد. ܒܣܡܬܐ، ܒܣܡܬܐ، ܒܫܝܢܐ ܒܓܢܘܟ. ܚܕܐ ܓܗܐ ܐܚܪܬܐ ܒܫܝܢܐ ܒܝܘܟ. ܒܫܝܢܐ ܒܓܢܘܟ، ܒܣܡܬܐ. ܩܕܡܝܬܐ ܡܘܕܝ ܝܠܗ رأيك ܒܕܐܝܐ ܕܘܟܬܐ ܕܦܪܝܫܐ ܠܢ ܐܕܝܘܡ؟ والله ܪܒܐ ܫܦܝܪܬܐ ܝܠܗ سان دييغو، أحسن ܕܘܟܢܐ، ܝܥܢܝ ܟܓܘ، ܟܟܠ ܡܢܕܝ. ܒܣ ܐܕܝܘܡ ܚܕܟܡܐ ܝܠܗ ܗܘܐ. ܗܘܐ. ܘܝܠܗ ܡܚܪܘܒܐ ܟܘܣܢ ܘܠܐ ܦܪܚܐ. ܝܥܢܝ ܠܐ ܕܒܩܝܬܘܢ ܐܠܢ ܗܐ. ܟܘܣܢ ܬܐܙܠ ܗܕܟܐ ܐܣܚܐ، going everywhere. ܟܘܣܢ ܬܐ ܦܪܚܐ. ܠܐ ܝܠܗ مشكلة. ܪܘܒܝܢ، ܗܡܙܡ ܠܢ ܐܢܬ، ܝܥܢܝ ܟܠܗ ܐܢܐ ܫܘܠܢ̈ܐ ܘܚܕ ܠܝܬ ܠܗ ܐܣܘܪܐ، ܝܥܢܝ علاقة ܚܕ ܒܕܗܘ ܐܚܪܢܐ. ܕܐܟܝ ܟܠܗ ܐܢܐ ܡܢܕܝܢ̈ܐ ܓܡܥ ܠܗܘܢ ܓܘ ܪܘܒܝܢ؟ أكيد، أكيد. ܐܚܪܢܐ، ܝܥܢܝ ܐܢܐ ܡܢ ܬܝܢ ܗܘܐ ܙܥܘܪܐ ܟܐ ܡܚܒܢ ܗܘܐ ܐܢܐ ܪܒܐ ܓܘ ܓܢܝ، ܠܐ ܡܚܒܢ ܐܬܘܢ ܥܒܕܢ ܚܕ ܡܢܕܝ ܒܣ. So ܬܝܢ ܗܘܐ ܫܘܪܝܐ، ܟܐ ܡܚܒܢ ܗܘܐ ܪܒܐ sport، رياضة. ܩܪܝܢܐ ܠܐ ܡܚܒܢ ܗܘܐ ܪܒܐ، ܒܣ ܝܗܘܐ ܡܐܟ ܕܝܕܥܬ ܓܘ عراق ܚܕ، ܝܥܢܝ ܐܘܢܝ ܡܐܟ ܕܐܡܪܝ ܗܘܐ ܠܢ ܓܒܪܝܢ، ܚܕ ܡܢܕܝ ܨܦܝܝ ܝܠܗ، ܚܕ ܡܢܕܝ ܐܢܢܩܝܐ، ܗܐ. ܚܕ ܡܢܕܝ ܐܢܢܩܝܐ ܝܠܗ، ܒܣ ܐܢܐ ܠܐ ܬܚܡܢ ܗܘܐ، ܒܣ ܗܪ ܐܙܠܚ ܗܘܐ مدرسة، ܝܠܦܚ ܗܘܐ، ܓܘ ܥܘܡܪܐ ܝܗܘܚ ܗܘܐ. ܦܐ ܐܦ ܐܢܐ ܕܟܐ ܗܘܐ مدرسة ܓܘ ܒܓܕܕ؟ ܗܪ ܓܘ ܒܓܕܕ ܝܢ ܗܘܐ، yes. ܐܗܐ، ܓܘ ܕܐܝܢܝ ܕܘܟܬܐ ܓܘ ܒܓܕܕ؟ ܐܢܐ ܝܢ ܗܘܐ ܓܘ شارع 52 معروف ܝܗܘܐ ܓܘ ܒܓܕܕ، قرب الصناعة، ܦܐ ܗܡܫܐ منطقة ܣܘܪܝܐ ܝܗܘܐ، ܓܪܓܐ ܡܢܢ معروف ܝܗܘܐ. ܦܐ ܗܡܫܐ ܝܗܘܚ ܗܘܐ ܬܡܐ. ܝܥܢܝ ܒܬܟܪܬ ܐܢ ܕܘܟܢ̈ܐ ܨܦܝܝ، ܝܥܢܝ أكيد ܗܕܝܐ ܫܘܚܠܦܐ ܝܢܐ ܝܥܢܝ. ܐܢܐ أكيد ܫܘܚܠܦܐ ܝܢܐ، ܒܣ ܚܕܟܡܐ ܕܟܪܝܢ، ܩܡ ܝܥܢܝ ܟܡܐ ܫܢ̈ܐ ܕܦܠܛ ܠܘܟ؟ ܐܢܐ ܦܠܛ ܗܘܐ ܠܝ ܝܢ ܗܘܐ 15 ܫܢ̈ܐ. ܙܥܘܪܐ ܝܬ ܗܘܐ. ܙܥܘܪܐ ܝܬ ܗܘܐ، yes. So, yeah، ܦܐ، ܝܥܢܝ ܐܢܐ ܕܟܐ، ܝܥܢܝ، ܡܚܒܢ ܗܘܐ ܥܒܪܢ ܓܘ ܪܒܐ ܡܢܕܝܢ̈ܐ. ܦܐ ܗܪ ܬܝܢ ܗܘܐ ܙܥܘܪܐ ܥܒܪܢ ܗܘܐ ܓܘ رياضة، ܗܘܝܐ ܗܘܐ music، ܡܥܒܪܢ ܗܘܐ ܠܗ ܓܘ ܥܘܡܪܐ، ܡܚܢ ܗܘܐ ܓܘ music، ܓܘ رياضة ܐܙܠܢ ܗܘܐ، ܝܛܠܢ ܗܘܐ تايكواندو، ܝܢ ܓܘܬܐ، ܝܥܢܝ ܐܢܝ ܡܫܟܚܢ ܗܘܐ ܚܕ ܡܢܕܝ ܘܗܪ ܩܪܢ ܗܘܐ. ܦܐ ܓܘܪܘܣܝ ܒܕܐܢܐ ܡܢܕܝܢ̈ܐ، ܝܥܢܝ، ܟܡܐ ܬܝܢ ܗܘܐ ܝܥܢܝ نشيط ܝܬ ܗܘܐ، ܠܐ ܡܚܒܬ ܗܘܐ ܗܘܬ ܗܘܐ خامل، ܐܝܬܢ ܪܒܐ، ܝܥܢܝ طلاب ܚܕܟܡܐ ܝܗܘܐ ܓܘ ܩܪܝܬܐ، ܐܝܢܐ ܠܝܬ ܠܗܘܢ هوايات ܐܚܪ̈ܢܐ، ܝܥܢܝ. ܐܢܐ ܝܥܢܝ ܚܕ ܡܢܕܝ ܐܢ ܥܒܕܢ ܝܪܫܢ ܥܒܕܐ ܒܨ، ܐܘܦ ܐܢ ܗܘܢ ܨܦܝܝ ܓܘ ܗܘ ܡܢܕܝ، ܒܣ ܝܡܝ ܝܪܫܢ ܒܨܘܪܘܬܐ، ܐܝܬ ܡܢܕܝܢ̈ܐ ܐܚܪ̈ܢܐ ܡܨܢ ܥܒܕܢ. ܦܐ ܗܕܟܐ ܗܘܐ ܡܢ ܬܝܢ ܗܘܐ ܙܥܘܪܐ. ܦܐ ܓܘܪܘܣ ܠܝ، ܐܢܐ ܡܢܕܝܢ̈ܐ ܓܘܪܘܣ ܠܗܘܢ ܡܢܝ، ܝܥܢܝ ܟܡܐ ܬܝܢ ܓܪܘܣܐ ܒܘܫ، مثلاً عموقة ܒܕܐܘܐ ܡܢܕܝ. ܦܐ ܗܪ، ܝܥܢܝ، ܐܢܐ ܙܘܕܐ 23 ܫܢ̈ܐ ܒܬܪܗ، 25 ܫܢ̈ܐ، sorry، ܒܬܪܗ، ܗܪ ܓܘܪܘܣ ܠܗܘܢ، ܗܪ ܡܛܝ ܠܝ ܡܢܗ، ܝܥܢܝ ܗܘܝܐ تطور ܓܘ ܫܘܠܘܟ ܘܓܘ ܡܢܕܝܢ̈ܐ ܐܚܪ̈ܢܐ. ܗܐ، أكيد. ܘܝܥܢܝ ما شاء الله ܐܠܘܟ ܡܐܟ ܕܝܢ ܚܙܝܐ، ܝܥܢܝ ܛܥܘܢܐ ܒܬܪܘܟ ܓܘ Facebook ܕܝܘܟ، مواقع التواصل الاجتماعي، إنه ܐܝܬܠܘܟ master ܓܘ هندسة مدنية. Yes. ܗܡܙܡ ܠܢ، ܐܝܡܢ ܚܘܪܓ ܠܘܟ؟ ܒܠܐ ܐܚܪܢܐ ܐܢܐ ܬܙܐ ܕܦܠܛ ܗܘܐ ܠܢ ܡܢ عراق، ܗܪ ܒܬܪ ܕܐܝ ܦܠܫܐ ܘܕܘܙ ܦܠܛ ܗܘܐ ܠܢ. ܦܐ مدرسة ܡܐܟ ܟܠܝ ܗܘܐ ܠܗ، ܟܙܝܕܢ ܬܐ ܟܠܝ ܗܘܐ ܠܗ مدارس. ܒܣ ܐܬܐ ܠܢ ܠܐܟܐ ܚܕܟܡܐ ܝܠܗ ܣܩܘܝܬܐ ܩܕ ܕܪܢ مدرسة، ܦܐ ܥܒܪ ܗܘܐ ܠܝ ܗܪ ܥܒܪܢ ܓܘ high school. ܘܕܐܟܝ ܗܘܐ إنجليزي ܕܝܘܟ بالبداية ܝܥܢܝ؟ ܙܚܡܬ ܝܗܘܐ، خاصة مثلاً ܕܝܘܚ ܬܙܐ ܐܬܝܐ ܡܢ عراق، ܐܢܐ أوضاع ܕعراق ܚܕܟܡܐ ܐܡܪܝܟܝ̈ܐ ܠܐ ܡܚܒܝ ܗܘܐ ܠܗ، ܦܐ ܚܫܒܝ ܗܘܐ ܠܢ ܐܚܢ، ܝܥܢܝ ܡܚܠܚ ܨܦܝܝ. ܡܘܕܝ ܫܢܬܐ ܝܗܘܐ؟ 2002، 2003، 2004. ܓܘ ܕܗܝ فترة. ܗܪ ܓܘ ܕܗܝ فترة، exactly، yeah. So، ܗܪ ܓܘ ܕܐܬܝ ܗܘܐ ܠܢ ܚܕܟܡܐ ܐܘܦ ܐܢ ܠܐ ܝܗܘܐ ܒܣ ܠܫܢܐ، ܐܝܢܐ ܗܘܝܬܐ ܡܢ ܐܢܫ̈ܐ، خاصة ܝܕܥܬ high school ܣܘܪ̈ܐ ܒܫܢ̈ܐ teenager ܠܐ ܝܕܥܝ ܡܘ ܐܝܬ ܓܘ ܕܐܢܝ ܐܚܪ̈ܢܐ. ܦܗܡ ܝܘܚ ܟܐ زحمة. مثلا ܗܘ ܚܘܐ، ܝܥܢܝ ܗܘ ܗܘܐ ܡܢܗ، ܚܒܛܢ ܗܘܐ ܡܢܗ، ܦܐܝ زحمة ܝܗܘܐ. ܒܣ ܒܚܝܠܐ ܕܐܠܗܐ ܝܥܢܝ ܟܠ ܡܢܕܝ ܗܘܐ ܠܗ، ܒܣ ܗܪ ܡܪܢ ܩܐܠܟ، ܗܪ ܐܬܐ ܗܘܐ ܠܝ، أول ما ܐܬܐ ܗܘܐ ܠܝ ܥܒܪ ܗܘܐ ܠܝ ܓܘ gym، ܥܒܪ ܗܘܐ ܠܝ، ܕܪ ܗܘܐ ܠܝ music، ܥܒܪ ܗܘܐ ܠܝ ܓܘ ܥܘܡܪܐ. ܦܐܦ ܐܢ ܡܢܕܝܢ̈ܐ ܗܝܪܘ ܚܕܟܐ ܩܐܠܝ ܩܕ، ܝܥܢܝ، ܠܐ ܒܣ مثلا ܚܕ تركيز ܗܘܢ، ܚܕ ܡܢܕܝ. ܝܥܢܝ رغم إنه ܠܐܟܐ، ܝܥܢܝ ܐܝܬ ܪܒܐ ܚܫܒܝ إنه ܐܡܪܝܟܝ̈ܐ إنه friendly ܝܢܐ، ܗܐ، ܝܢܐ friendly، ܠܝܬ ܠܗܘܢ علاقة ܚܕ ܒܕܗܘ ܐܚܪܢܐ. ܐܝܢܐ زحمتܘܬܐ ܥܒܕܝ ܚܒܪܘܬܐ ܡܢ ܐܢܫ̈ܐ ܐܚܪ̈ܢܐ، ܚܕܟܐ ܗܘ ܡܢܕܝ زحمة ܝܠܗ. خصوصا ܚܕ ܗܘܐ ܐܬܝܐ ܡܢ شرق. ܝܥܢܝ، ܐܝܬ ܠܗܘܢ ܗܕܟܐ ܒܬ ܐܡܪܝ، ܚܕܟܐ ܐܢܐ غير تقاليد ܝܢܐ، ܚܕܟܐ غير ܡܢܕܝܢ̈ܐ. ܝܥܢܝ، ܐܢܐ ܝܕܥܢ ܐܢܐ ܥܣܩܘܝܬ̈ܐ ܝܐܡܪܚ ܠܗܘܢ ܕܢܘܟܪܝܘܬܐ ܓܘ ܐܬܪܐ. ܒܣ ܘܬ، ܝܥܢܝ، ܚܝܫܐ ܪܒܐ ܡܢܕܝܢ̈ܐ ܥܒܝܕܐ. ܝܥܢܝ، ܫܘܪܐ ܠܘܟ أول شي ܐܡܪܘܟ gym، أول فعالية ܐܡܪܚ. ܗܪ أول فعالية ܢܕܝܪܐ ܝܗܘܐ، ܝܥܢܝ، ܚܕܟܐ ܥܒܪ ܗܘܐ ܠܝ ܓܘ ܕܐܢܐ فعاليات مدرسة ܝܗܘܐ، wrestling ܝܗܘܐ، ܐܢܐ ܡܢܕܝܢ̈ܐ، ܒܣ ܕܪ ܗܘܐ ܠܝ ܠgym، ܝܥܢܝ، ܣܒܒ gym ܗܡܫܐ، ܝܥܢܝ، ܒܥܝܢ ܗܘܐ ܡܚܒܢ ܗܘܐ ܥܒܪܢ ܗܘܐ ܓܘܗ. ܗܝ ܩܪܡܬ ܗܘܐ ܓܘ wrestling ܡܢܕܝܢ̈ܐ؟ ܠܐ، ܠܐ ܢܘܝܐ ܪܒܐ، ܗܐ، ܝܥܢܝ، ܠܐ ܡܚܒܐ ܠܝ. ܠܐ، ܝܥܢܝ، ܚܕܟܐ، ܠܐ، ܝܥܢܝ، ܠܐ ܟܠ sports ܡܚܒܢ ܗܘܐ، ܦܐ ܚܕܟܐ ܡܚܒܐ ܗܘܐ ܠܝ. ܒܩܪܝܐ ܝܘܢ ܗܘܐ ܘܡܛܐ ܠܗ مثلا ܦܪܩ ܗܘܐ ܠܝ ܡܢ high school، ܚܫ ܗܘܐ ܠܝ college. ܒܣ ܒܐܬܝܐ ܠܐܟܐ ܡܪܢ ܩܐܠܟ، ܠܐ ܝܘܬ ܒܝܕܥܝܐ system ܕܐܟܝ ܝܠܗ. ܪܒܐ ܐܡܪܝܟܝ̈ܐ ܝܕܥܝ ܠܗ system، ܝܥܢܝ، ܘܐܢܐ ܠܐ ܝܘܢ ܗܘܐ ܒܝܕܥܝܐ. ܦܐ مثلا ܒܩܪܢ ܗܘܐ ܚܙܡܢ̈ܐ، ܐܘܦ ܐܢܝ ܗܘܐ busy، ܠܐ ܡܨܝ مثلا ܗܝܪܝ. ܦܬܐ ܬܠܘܦ ܐܘܐ ܡܢܕܝ، ܟܠ ܡܢܕܝ. ܦܐܢܐ أول شي بالبداية، أول ܬܪܝ ܫܢ̈ܐ ܥܒܪ ܗܘܐ ܠܝ جامعة. ܝܥܢܝ ܠܐ ܕܒܪ ܗܘܐ ܠܝ، because ܦܠܚܐ ܝܘܢ ܗܘܐ full time، ܘܥܒܕܐ ܝܘܢ ܗܘܐ ܫܘܠܢ̈ܐ، ܦܟܠܐ ܠܝ مدرسة. ܝܥܢܝ I stopped. جامعة ܡܘܕܝ ܐܡܪܘܟ؟ ܝܥܢܝ؟ ܐܢܐ جامعة San Jose State University، ܝܗܘܐ ܗܪ ܓܘ San Jose. ܗܪ ܝܗܘܐ ܓܘ California، ܒܣ ܐܝܢܐ ܚܕ ܡܕܝܢܬܐ ܐܚܪܬܐ. ܚܕ ܡܕܝܢܬܐ ܐܚܪܬܐ، ܗܝ ܡܕܝܢܬܐ ܕܝܘܢ ܗܘܝܐ ܓܘܗ. ܦܟܠܐ ܗܘܐ ܠܝ، ܝܥܢܝ ܐܘܐ معدل ܕܝܝ ܪܒܐ ܟܘܦܐ ܝܗܘܐ، ܩܡ ܦܠܛܝ ܠܝ أصلا جامعة، ܐܡܪܘ ܩܐܠܝ ܠܐ ܡܨܬ ܥܒܪܬ، because ܝܥܢܝ معدل ܕܝܘܟ ܗܕܟܐ ܝܠܗ. ܦܐܢܐ ܐܡܪܝ okay، ܒܠܟܐ مدرسة، ܐܢܐ ܠܐ ܝܘܢ ܗܘܐ ܡܘܚܒܐ، ܒܣ ܡܚܒܢ ܗܘܐ بناء، ܪܒܐ ܡܚܒܢ ܗܘܐ. ܒܣ مدرسة ܩܕ ܥܒܪܢ ܩܪܢ ܗܢܐ، ܠܐ، ܣܘܕܝ ܠܐ ܐܬܝ ܗܘܐ. So ܗܕܟܐ ܗܘܝ ܗܘܐ ܠܗ، ܚܪܬܐ ܒܬܪ ܬܠܬܐ ܐܪܒܥܐ ܫܢ̈ܐ، ܐܡܪܝ no، ܒܥܝܢ ܕܥܪܢ ܠܕܐܘܐ حلم. ܦܗܪ ܡܘܬܒܢ ܓܘ ܒܠܝ ܕܥܪܢ، ܘܪܒܐ زحمة ܝܗܘܐ ܩܕ ܕܥܪܢ ܗܘܐ، because ܗܡ ܒܥܝܐ ܗܘܐ ܠܟ معدل، ܒܥܝܐ ܗܘܐ ܠܟ ܡܢܕܪܫ ܪܒܐ ܙܘܙ̈ܐ ܩܕ ܝܗܒܬ ܗܘܐ ܩܐ جامعة ܘܐܢܐ ܡܢܕܝܢ̈ܐ، ܒܣ ܐܡܪܝ no، ܐܢܐ ܐܝܬ ܠܝ ܬܪܝ ܡܢܕܝܢ̈ܐ ܐܚܪ̈ܢܐ ܐܠܗܐ ܗܘܐ ܠܗ ܝܗܒܝ، ܡܢ ܕܐܢܝ، ܝܥܢܝ، ܡܨܬ ܘܦܝܬ ܠܗ ܙܘܙ̈ܐ ܕܐܝܐ. ܒܣ ܒܥܝܢ ܡܦܪܡܢ ܩܐ ܚܙܝܢ̈ܐ، إنه ܠܐܟܐ ܐܝܓܗ ܕܐܢܫܐ ܗܘܐ income ܕܝܗ، ܐܘ مثلا ܠܐ ܝܠܗ ܥܒܝܪܐ بصفة لاجئ، ܣܒܒ لاجئ ܐܝܢ حكومة ܝܨܪܦܐ ܐܠܗ، حكومة ܕܐܡܪܝܟܐ. ܒܣ ܐܝܓܗ ܕܗܘܐ ܐܬܝܐ مثلا ܐܡܪܚ على حسابه، ܝܢ ܐܝܐ، ܦܩܪܝܬܐ ܗܘܝܐ ܓܪܢ ܪܒܐ. ܝܐ ܐܡܐ ܝܗܘܐ ܫܩܝܠܐ قروض، ܐܠܐ ܒܬܪ ܕܦܠܚܝ ܡܕܥܪܝ ܠܗܘܢ، ܦܩܐ ܗܕܟ ܝܠܗ ܪܘܒܢ ܒܐܡܪܐ زحمة ܝܗܘܐ ܙܘܙ̈ܐ. ܐܝܢܐ ܐܘܢ، ܝܥܢܝ، ما شاء الله ܐܠܘܟ، ܗܡ ܦܠܚܬ ܗܘܐ، ܗܡ ܡܘܨܠܬ ܗܘܐ، ܟܡܠܬ ܗܘܐ دراسة ܕܝܘܟ. ܗܡ. ܐܝܓܗ ܚܪܬܐ ܐܡܪܘܟ ܟܡܠ ܠܘܟ، ܘܦܝ ܠܘܟ ܙܘܙ̈ܐ ܐܡܪܚ. ܚܪܬܐ ܗܪ ܟܡܠ ܠܝ، ܝܥܢܝ، ܘܩܡ ܡܥܒܪܝ ܠܝ جامعة، ܩܡ ܡܥܒܪܝ ܠܝ ܗܘܐ قسم هندسة. ܩܪܝ ܗܘܐ ܠܝ، ܦܪܩܐ ܗܘܐ ܠܝ بكالوريوس. ܗܪ ܗܝ ܥܕܢܐ ܕܝܘܢ ܗܘܐ ܒܩܪܝܐ ܫܩܠܢ ܗܘܐ music classes ܗܪ ܓܘ جامعة. ܦܦܝܫܝ ܗܘܐ، ܝܥܢܝ، ܟܡܐ class ܩܕ ܐܡܪܢ ܗܘܐ، you know what، ܡܨܢ ܚܪܓܢ ܐܘܦ مثلا ܫܩܠܢ music ܡܢܗ. So ܥܒܕ ܗܘܐ ܠܝ ܐܘ ܫܘܠܐ. ܦܫܩܠ ܗܘܐ ܠܝ music، ܝܥܢܝ تخرج ܗܘܐ ܠܝ ܒܬܪܘܝ ܐܢܐ ܡܢܕܝܢ̈ܐ. ܒܣ ܗܝ ܥܕܢܬܐ ܬܚܡܢܬܐ ܐܡܪ ܗܘܐ ܠܝ ܟܡܠ، ܗܪ ܡܨܢ ܒܥܝܢ ܟܡܠܢ ܝܢ ܠܐ. ܒܣ ܗܝ ܥܕܢܬܐ ܐܝܬ ܗܘܐ ܠܝ ܗܘ ܚܘܒܐ ܕܟܡܠܢ ܗܘܐ. ܦܗܪ ܩܘܕܡܢ، ܝܥܢܝ، ܒܠܟܐ ܡܚܢ ܚܕ ܬܠܬܐ ܝܘܡܢ̈ܐ ܒܬܪܗ ܩܒܝܠ ܠܗ ܩܐ masters، ܩܕ ܫܩܠܢ ܠܗ. ܘܗܡ ܐܢܐ ܚܝܫܢ، ܝܥܢܝ، ܐܙܠܢ ܗܘܐ ܦܠܚܢ ܗܘܐ full time. ܘܒܬܪܗ ܐܙܠܢ ܗܘܐ ܥܒܕܢ ܗܘܐ ܗܡ training fitness ܩܐ client، ܗܪ ܒܬܪ ܫܘܠܝ full time. ܘܚܪܬܐ ܒܠܝܠܐ ܐܙܠܢ ܗܘܐ class ܩܪܢ ܗܘܐ، ܗܠ ܣܥܬ 9، 9:30 ܒܠܝܠܐ. ܦܐ ܕܥܪܢ ܗܘܐ يمكن ܒܣ ܕܡܚܢ ܗܘܐ ܩܐ ܒܝܬܐ. ܗܐ، ܠܐ، ܝܥܢܝ ܪܒܐ ܟܟܚܐ ܝܠܗ، ܝܥܢܝ ܩܪܝܬܐ ܒܥܝܐ ܠܗ ܥܕܢܐ، دوام ܒܥܝܐ ܠܗ ܥܕܢܐ، ܫܘܠܘܟ، ܝܥܢܝ ܟܠ ܐܢܝ ܡܢܕܝܢ̈ܐ ܥܒܝܕܘܬ. ܨܦܝܝ، ܡܘܕܝ ܝܢܐ، ܝܥܢܝ، ܩܕܡ ܕܐܡܪܢܘܟ ܡܘܕܝ ܝܢܐ challenge ܕܝܘܟ ܓܘ ܦܘܠܚܢܘܟ كمهندس مدني. ܦܠܝܚܬ، ܝܥܢܝ، ܟܣ ܐܢܫ̈ܐ ܐܚܪ̈ܢܐ ܗܘܬ ܐܡܪܐ، ܝܥܢܝ ܥܒܝܕܬ مشاريع ܪܒܐ، ܝܥܢܝ ܗܠ ܕܝܘܟ كحرفة على أرض الواقع. ܗܐ، ܐܚܪܢܐ ܐܝܢ ܠܐܟܐ ܝܠܗ ܗܘ ܡܢܕܝ ܨܦܝܝ ܓܘ ܐܡܪܝܟܐ ܝܠܗ مثلا ܩܪܝܐ ܕܚܕ ܡܢܕܝ ܐܪܝܬܢ ܐܢ company ܝܢܐ ܓܘܪܐ ܩܕ ܗܪ ܐܝܐ ܝܠܗ حرفة ܐܢܝ ܕܝܢܐ ܓܪܘܣܐ ܒܚܕ ܓܗܐ ܒܫܡܐ ܝܢܐ. ܦܐܢܐ مثلا ܝܘܪܬ ܡܢܗ ܐܕܢ ܒܫܩܠܬ، ܝܥܢܝ ܒܥܝܬ ܒܫܪܝܬ ܫܘܠܐ، ܘܟܠܗ ܗܕܟܐ ܦܠܚܝ، مثلا ܬܐ ܙܐ company ܦܠܚܬ ܡܢܗ. ܝܥܢܝ ܟ training ܗܘܝܐ؟ ܠܐ، ܠܐ، ܠܐ ܝܠܗ training، ܗܪ موظف ܝܘܬ. موظف ܝܘܬ ܩܐ ܕܐܝܐ company. ܕܐܟܝ ܡܨܝ ܠܘܟ ܡܛܝܬ ܠcompany ܐܡܪܚ؟ ܝܥܢܝ عن طريق الجامعة؟ عن طريق، ܗܐ، ܐܚܪܢܐ جامعة ܗܘܝܐ ܚܕ ܓܗܐ ܗܝܪܐ، ܒܣ ܗܡ حظ ܚܕܟܡܐ فترة ܠܐ ܝܗܘܐ ܒܐܬܝܐ ܝܗܘܐ ܐܢܐ company الجامعة، ܒܣ ܚܕ ܡܢܗ ܠܐ ܩܡ ܩܒܠܐ ܠܝ. ܩܡܘ؟ Because ܒܛܠܒܐ ܝܗܘܐ experience ܘܠܐ ܝܕܥܢ، ܝܥܢܝ خبرة ܒܥܝܐ ܠܗ. ܐܝܐ ܠܐ مشكلة. ܒܥܝܬ ܦܠܚܬ ܐܢܐ ܠܘܟ ܟܠܗ، ܙܢ ܠܐ ܝܬܘܢܝ مجال ܕܐܟܝ ܗܘܐ ܠܝ خبرة. ܦܐ ܐܝܐ ܚܕܟܡܐ ܚܕ ܡܢܕܝ تناقض ܒܕܐܘ موضوع. ܒܣ ܡܘܕܝ، ܠܐܟܐ ܐܝܬܢ ܐܢܐ social media ܪܒܐ ܗܝܪܝ ܩܐ ܕܐܢ ܡܢܕܝܢ̈ܐ. مثلا ܐܝܬܠܟ ܐܢܐ LinkedIn ܝܢܐ ܐܢܐ، ܦܐ ܐܢܐ ܗܡܫܐ ܡܘܬܒܢ ܗܘܐ resume ܕܝܝ. ܟܐ ܡܚܒܪܝ ܠܟ ܐܢܐ ܕܒܥܝ موظف ܠܝܬܢ. ܦܐ ܗܪ ܗܕܟܐ، ܗܪ ܕܘܙ ܫܘܪܝܢ ܗܕܟܐ ܡܢܕܝ. موظف ܝܢܐ ܘܦܠܝܚܢ، ܝܥܢܝ، ܒܢܚ ܗܘܐ ܐܢܐ سجون، ܐܝ ܪܒܐ زحمة ܝܠܗ because ܝܥܢܝ، ܡܢ حكمة ܪܒܐ ܥܒܕܐ، ܝܥܢܝ، تفاهم، ܡܢ، ܠܐ ܝܠܗ ܒܣ ܟܠ ܡܢܕܝ دقيق ܝܠܗ، ܓܪܓ ܐܢܫܐ ܗܘܐ حذر ܒܫܘܠܐ. زين، ܐܢܬܝ، ܝܥܢܝ كمهندس مدني ܩܕ ܒܘܫ ܐܡܪܚ، ܦܪܡܝܚ، ܝܥܒܕܬ أساسيات ܕبناء ܐܡܪܚ، ܝܥܢܝ حضرت ܠܗ بيئة ܩܐ ܒܢܝܬܐ؟ So ܕܝ ܒܣ ܝܗܒܢ فكرة عن مهندس، هندسة مدني ܝܠܗ ܡܚܕܢܐ هندسات ܐܚܪܢܐ ܡܐܟ مثلا ܝܠܗ كهربائي، ميكانيك. ܐܢܐ ܫܘܠܐ ܝܠܗ أكثر شي ܝܗܘܐ، ܝܥܢܝ تصميم. تصميم مثلا، ܗܕܝ مثلا ܒܪܩܐ ܩܐ بيت، ܝܢ تصميم مدني ܝܠܗ تصميم ܪܒܐ مثلا، ܡܢܕܝܢ̈ܐ ܕܩܢܛܪܐ ܝܢܐ، ܡܢܕܝܢ̈ܐ ܕܝܬܝ ܩܐ ܒܝܬܐ، ܐܢܐ ܡܢܕܝܢ̈ܐ. ܐܘܢ أكثر شي ܐܘܐ ܝܠܗ ܫܘܠܐ ܕܪܒܐ مهندسين، ܘܗܡ ܐܝܬܠܟ مثلا، هيكل ܕبناء، ܐܝܬܠܟ structural ܐܡܪܚ ܠܗ ܦܐܢ. ܒܣ ܐܢܐ ܠܐ ܫܩܠ ܠܝ ܐܘ ܡܢܕܝ، ܠܐ ܫܩܠ ܠܝ، ܠܐ ܒܥܝܢ ܗܘܐ ܐܙܠܢ ܗܘܐ design. ܡܐܟ ܐܡܪܝ ܩܐܠܟ، ܐܢܐܠܐ ܝܘܢ ܗܘܐ ܡܚܘܒܐ من بداية ܩܪܢ ܘܥܒܪܢ مثلا ܒܐܢܝ ܡܢܕܝܢ̈ܐ ܥܡܩܐ. ܡܚܘܒܬ ܗܘܐ ܫܘܠܘܟ كحرفي، ܝܥܢܝ. كبناء، ܫܩܕ ܐܢܐ ܥܒܕܢ. ܦܐ construction ܝܠܗ ܡܘܕܝ، ܟܐ ܫܩܠܐ ܠܗ ܟܠ ܐܢܐ مثلا، ܐܢܐ أنقاض ܐܡܪܚ؟ ܠܐ، ܠܐ. ܡܢܕܝܢ̈ܐ؟ ܗܪ ܫܩܠܐ ܠܗ ܟܠ ܐܢܐ هندسة ܝܢܐ ܐܢܐ. ܦܝܠܗ ܦܬ ܠܗ ܐܢܐ ܟܠܗ، ܓܪܓ ܕܗܘܐ ܠܟ علم ܟܠܗ ܒܕܐܢܐ ܡܢܕܝܢ̈ܐ. ܘܒܬ ܗܘܐ ܠܟ تعامل ܡܢ أكثر شي ܡܢ، ܝܢ ܝܠܗ ܡܪܐ ܕܚܕ مثلا ܕܘܟܬܐ ܕܝܠܗ ܒܥܝܐ ܒܢܝܐ، ܝܢ ܝܠܗ حكمة. ܦܐ ܐܬܢ ܐܢܐ ܡܢܕܝܢ̈ܐ ܟܠܗ ܒܝܕܥܬ ܠܗ. ܦܐ ܐܝܬܠܟ ܪܒܐ ܒܘܫ معلومات ܝܠܗ ܗܘܝܐ ܩܐܠܟ كbusiness، ܟܝܕܥܬܐ ܒܗܕܟܐ ܡܢܕܝܢ̈ܐ، instead of just مثلا ܐܡܪܬ ܗܢܕܣ. تخصص ܒܚܕ ܡܢܕܝ، ܚܕ ܡܢܕܝ ܘܒܣ ܥܒܕܬ مثلا تصميم. ܦܐ ܐܝܐ ܝܠܗ اختلاف. ܗܕܟܐ ܒܘܫ ܩܡ ܗܘܝ ܠܘܟ خبرة ܝܥܢܝ. ܗܕܟܐ ܒܘܫ ܝܠܗ ܗܘܝܐ ܩܐܠܟ خبرة ܘܗܡ ܝܢܐ ܒܘܫ ܡܚܡܠܢܬܐ ܝܠܗ ܩܐܠܝ ܩܕ ܥܒܕܢ ܗܘ ܡܢܕܝ. ܦܐ ܐܡܪܚ ܟܡܐ مشاريع ܦܠܚ ܠܘܟ، ܗܠ ܩܡ ܗܘܝ ܠܘܟ your own company ܝܥܢܝ، ܝܥܢܝ شركة ܕܝܘܟ خاصة؟ ܗܐ، ܡܐܟ ܕܐܡܪ ܗܘܐ ܩܐܠܟ ܦܠܚܢ ܗܘܐ، ܦܠܚ ܗܘܐ ܠܝ سجون ܐܝܐ تقريبا ܚܕ ܐܪܒܥܐ ܚܡܫܐ ܫܢ̈ܐ ܦܠܚܢ ܗܘܐ ܠܕܐܘܐ ܡܢܕܝ. ܚܪܬܐ ܚܘܠ ܠܝ مستشفيات، ܐܘܦ ܐܢܝ ܪܒܐ زحمة ܝܠܗ because ܐܝܬܠܟ ܡܪ̈ܥܢܐ، خاصة مثلا ܠܐ ܕܒܢܝܐ ܚܕܬܐ، ܒܢܝܐ ܕܚܕ ܡܢܕܝ ܚܕܬܐ ܕܦܢܬ مستشفى، ܐܝܐ ܪܒܐ ܒܥܝܐ ܠܗ ܐܢ تدقيق. زحمة ܝܠܗ. ܦܐ ܐܢܝ ܓܗ ܦܠܚ ܗܘܐ ܠܝ ܚܕ ܬܠܬܐ ܐܪܒܥܐ ܫܢ̈ܐ ܠܕܐܘܐ ܡܢܕܝ. ܚܪܬܐ ܚܘܠ ܠܝ ܠܕܗܘ جانب مثلا ܝܐܡܪܚ ܠܗ developers. ܓܘ ܐܡܪܝܟܐ ܪܒܐ ܐܝܬܢ developers. ܝܠܗ ܚܕ ܒܙܒܢܐ ܝܠܗ، ܡܦܠܘܚܐ ܝܠܗ ܙܘܙ̈ܐ ܕܒܢܟܐ، ܙܒܢܐ ܝܠܗ ܐܪ̈ܥܬܐ مثلا، ܝܢ ܒܢܝܐ ܝܠܗ ܒܬܘ̈ܬܐ، ܝܢ ܒܢܝܐ ܝܠܗ، ܐܢܐ ܝܐܡܪܚ ܠܗ warehouse، industrial، ܐܢܐ ܕܘܟܢ̈ܐ ܕfactory، ܡܢ factory. ܦܐ ܐܢܐ ܫܘܪܝ ܦܠܚܐ ܡܢ ܕܐܘ ܡܢܕܝ ܩܕ ܚܕܟܡܐ ܝܠܦܢ ܙܘܕܐ ܓܘ عراق ܐܡܪܚ ܠܗ مقاولات، real estate. So ܝܠܗ ܒܫܩܠܐ ܕܐܘܐ طابع ܘܒܫܩܠܐ ܕكهندس، كconstruction، ܐܘܐ بناء. ܦܐ ܐܢܐ ܡܢ ܕܐܢܐ ܐܘܦ ܐܢܐ ܗܘܐ ܠܝ ܚܕ ܬܠܬܐ ܐܪܒܥܐ ܫܢ̈ܐ ܡܢܝܗܝ، ܒܣ ܐܢܐ ܒܘܫ ܙܘܕܐ ܩܡ ܝܗܒܠܝ ܫܘܠܐ because ܝܠܗ ܡܐܟ ܕܐܡܪܝ ܩܐܠܟ ܙܒܢܢܐ، ܐܘ ܐܝܬ ܠܗ ܫܘܠܢ̈ܐ. ܦܐ ܝܥܒܕܢ ܗܘܐ ܡܛܝܠܗ ܚܕ فترة ܝܥܒܕܢ ܗܘܐ manage 25 بناءات. 25 ܓܘ ܚܕ فترة ܝܥܒܕܢ ܗܘܐ. ܦܐ ܐܝܐ ܪܒܐ ܩܡ ܝܗܒܐ ܠܝ خبرة ܓܗ ܠܐ ܒܣ مثلا، ܝܥܢܝ ܐܬܝ ܟܠܗ ܥܕܢܐ ܚܘܬ ܩܕܝܘ ܫܘܠܐ ܝܥܢܝ ܠܝܬ، ܟܫܚܐ ܝܠܗ ܐܘܐ. ܗܐ، زحمة ܝܠܗ، ܒܣ ܐܝܢܐ ܚܡܠܬ ܗܘܐ ܓܘܗ. ܚܡܠܬ، ܒܣ ܗܡ ܐܢܐ ܝܠܦ ܠܝ ܕܐܟܝ ܥܒܕܬ ܠܗ manage، ܕܐܟܝ ܥܒܕܬ، ܗܪ ܓܗ ܕܝܕܥܬ ܥܒܕܬ ܠܗ manage، ܐܝܬܠܟ ܥܕܢܐ ܩܐ ܕܐܢܝ ܡܢܕܝܢ̈ܐ ܐܚܪ̈ܢܐ. ܪܘܒܢ، ܡܘܕܝ ܗܘ ܡܢܕܝ ܒܘܫ زحمة ܕܝܬ ܗܘܐ ܦܠܝܚܐ ܓܘܗ، ܘܝܥܢܝ ܩܡ ܗܘܝ ܠܘܟ مشاكل ܐܡܪܚ ܓܘ بناء ܘܡܨܝ ܠܘܟ ܡܕܪܣܬ ܠܗ؟ سجون ܝܗܘܐ زحمة. ܩܡܘܕܝ؟ ܣܒܒ ܐܢܝ ܝܘܬ ܦܠܚܐ، ܝܠܗ ܐܕܝܐ ܠܐܟܐ ܐܝܬܠܢ county ܝܠܗ ܘܐܝܬܠܢ city ܝܢܐ ܐܢܐ ܕܚܘܟܡܐ. So ܟܠ ܚܕ ܐܝܬܠܗ ܐܢܐ ܕܓܢܗ، ܟܠ ܚܕ ܐܝܬܠܗ طلبيات ܕܓܢܗ. ܦܐ ܐܢ ܣܗܡܐ ܙܘܕܐ ܝܗܘܐ 50 ܓܘ 100 ܝܗܘܐ ܗܪ ܫܘܠܐ ܕبناء، ܒܣ ܗܘ 50 ܓܘ 100 ܐܚܪܢܐ ܝܗܘܐ ܕܐܟܝ ܥܡܠܬ ܡܢ ܕܐܢܝ. ܦܐ ܗܘ ܡܢܕܝ ܪܒܐ ܩܡ ܡܠܦ ܠܝ ܕܐܟܝ ܥܡܠܢ مثلا ܐܬܘܢ ܡܢ ܕܐܢܝ ܓܘܪ̈ܐ ܓܘܪ̈ܐ ܘܗܡܙܡܢ ܡܢܗ. ܦܐ بالنهاية ܝܕܥ ܠܝ ܝܠܗ ܡܘܕܝ ܓܪܓ ܗܡܫܐ ܪܒܐ ܗܘܝܬ ܨܦܝܝ ܡܢܗ ܩܕ ܡܓܘܓܝ ܠܗ ܫܘܠܐ ܩܐܠܟ. ܦܐ ܗܘ ܡܢܕܝ ܕܝܗܘܐ ܙܚܡܬ ܓܘܗ ܝܗܘܐ تعامل، طريقة التعامل، طريقة التعامل، إقناع ܐܡܪܚ، ܝܥܢܝ إقناع ܝܠܗ مثلا ܕܐܟܝ طلب، ܐܢܐ ܝܥܢܝ ܚܕ ܡܢܕܝ ܨܦܝܝ ܗܘܐ ܩܕ ܒܝܬܝ ܓܘ سان جوزي ܝܗܘܐ ܩܘܪܒܐ ܕܗܘ سجن، ܝܥܢܝ ܠܐ ܦܠܛܐ ܗܘܐ ܚܕ 4 دقيقة ܛܪܝܬܐ. ܦܐ مثلا ܚܕ ܓܗܐ ܝܢ ܗܘܐ on a 24 hour call، مثلا ܚܕ ܡܢܕܝ ܗܘܐ ܠܗ، ܪܐܣܐ ܡܚܒܪܐ ܠܗ. ܡܚܒܪ، ܐܢܝ ܠܐ ܓܪܓ ܡܚܒܪܝ ܠܝ، because ܐܢܐ ܫܘܠܝ ܝܠܗ ܗܕܟܐ ܐܝܬ ܠܝ ܥܕܢܐ. متابعة. ܒܣ ܘܦܪܐ ܠܝ ܐܝܐ ܩܐܠܝܗܝ ܩܕ ܗܡܫܐ ܗܘܝ ܪܕܝܐ ܒܝܗ، ܒܝܕܥܝܐ. So ܗܠ ܗܕܝܐ ܐܢܐ ܐܝܐ ܗܘ ܫܘܠܐ ܗܡܙܘܡܐ يمكن almost ܚܕ 10 ܫܢ̈ܐ ܝܗܘܐ ܩܡ ܗܕܝܐ. ܝܥܢܝ ܟܡܐ ܕܐܙܠܢ، ܝܢ ܐܝܬ ܠܝ ܗܪ ܐܢܐ same ܐܢܫ̈ܐ ܕܝܢܐ ܓܘ ܗܘܟܡܐ، ܫܕܪܝ ܠܝ مسجات، ܚܕܝ، ܝܥܢܝ ܗܝܓܗ ܕܗܡܙܡܝ ܡܢܝ. ܦܐ ܫܩܝܠܐ ܐܢܐ ܗܘ طابع ܩܕ ܟܡܐ ܗܝܪܐ ܗܘܝܐ ܡܢܗ. ܘܡܐܟ ܕܐܡܪܝ ܩܐܠܟ، ܗܘ ܡܢܕܝ ܪܒܐ ܩܡ ܡܠܦ ܠܝ ܕܐܟܝ ܥܒܕܢ تعامل، مثلا، ܐܟܐ ܐܝܬܠܢ ܐܕܝܐ ܗܘܝ مثلا ܓܘ ܫܘܠܢ̈ܐ ܚܙܬ ܕܝܢܐ ܦܠܚܐ ܫܘܠܢ̈ܐ بسيط، ܚܕ ܓܗܐ ܗܘܐ ܠܗ customer ܚܕܟܡܐ ܠܐ ܛܡܘܣ ܩܕܐ. ܒܣ ܐܢܐ ܠܐ ܝܢܐ ܚܕ ܡܢܕܝ، ܐܢܐ ܡܐ ܐܡܪܢ، ܐܢܐ مثلا، ܓܘܪ̈ܢܐ ܩܕ ܝܢܐ ܣܩܕܐ، ܝܥܒܕܝ ܠܗ ܓܘܪܬܐ، ܠܐ ܝܠܗ ܚܕ ܡܢܕܝ ܙܥܘܪܐ، ܒܝܕܥܝܐ. ܐܢ ܚܕ ܡܢܕܝ ܠܐ ܗܘܐ ܠܗ ܪܙܝ، ܐܠܐ ܐܝܬ تبعات ܐܡܪܚ. ممكن ܚܕܟܡܐ قانونية ܝܗܘܐ، ܠܐ؟ قانون ܪܒܐ، قانون ܪܒܐ ܓܘ. ܦܐ ܐܝ ܡܦܠܚܝ ܠܗ ܗܘ ܡܢܕܝ ܡܢܟ، ܒܣ ܐܢܐ ܟܡܐ ܓܘܪܒ ܠܝ ܩܕ ܐܢܐ ܡܢܕܝ ܐܢܐ ܠܐ ܥܒܪܢ ܓܘܗ. ܘܐܝ ܥܕܢܐ ܕܝܘܬ ܓܘ ܚܕ ܡܢܕܝ ܒܘܫ ܡܚܒܝ ܠܟ. ܗܐ، طبعا. ܨܦܝܝ ܦܘܠܚܢܐ ܐܢ ܐܡܪܚ ܓܘ ܕܘܟܢ̈ܐ حسب ܐܡܪܚ ܐܚܢܢ ܟܠܝܦܘܪܢܝܐ ܐܝܬܢ ܓܘܗ ܪܒܐ حرائق، ܐܝܬܢ ܕܘܟܢ̈ܐ ܐܚܪ̈ܢܐ ܗܘܐ ܐܡܪܚ زلازل ܝܢ فيضانات. ܐܝܬܢ طبعا طرق معالجة، ܝܥܢܝ ܥܒܝܪܐ ܓܘ ܕܐܢܝ ܡܢܕܝܢ̈ܐ ܝܢ ܠܐ، ܠܐܟܐ ܒܘܫ ܙܘܕܐ ܠܝܬ، ܝܥܢܝ ܗܕܟܐ مشاكل؟ ܐܚܪܢܐ ܠܐܟܐ، ܡܐܟ ܕܝܕܥܬ ܟܠܝܦܘܪܢܝܐ ܣܗܡܐ ܙܘܕܐ ܪܒܐ ܝܒܢܝ، at least مثلا ܬܝ ܕܒܢܝܐ ܚܕ بناية ܝܠܗ two level. ܝܥܒܕܝ ܠܗ ܒܝܬ ܩܝܣܐ، ܠܐ ܥܒܕܝ ܠܗ مثلا ܒܝܬ ܟܡܢܬܘ، ܠܐ ܥܒܕܝ ܠܗ ܒܝܬ concrete مسلح، ܠܐ ܥܒܕܝ ܠܗ ܒܝܬ، ܡܐܟ ܕܓܘ ܒܓܕܕ، ܝܥܢܝ ܬܡܐ ܟܠܗ ܠܐ ܥܒܕܝ ܠܗ. Because ܐܢܐ زلازل ܕܝܕܥܬ ܠܗܘܢ. ܒܣ ܠܐܟ نفس الوقت ܘܐܢܐ ܗܘܝܐ ܚܕ ܓܗܐ حرائق ܕܐܟܝ ܥܒܕܝ ܠܗ معالجة. The only thing معالجة ܕܝܗ ܟܠܗ كود ܝܠܗ، ܓܪܓ ܕܗܘܐ، ܗܕܝܐ ܐܢܐ ܚܙܝܢ ܒܬܘ̈ܬܐ ܠܐܟܐ ܝܐܙܠܢ ܗܘܐ ܓܘ ܣܢ ܕܝܢ ܗܘܐ ܒܙܒܢܐ ܒܝܬܐ ܠܐܟܐ ܓܘ سان دييغو. ܝܐܙܠܢ ܐܚ مثلا ܐܝܬܠܟ ܐܢܐ ܒܬܘ̈ܬܐ ܕܝܢܐ ܒܢܝܐ ܒܠܐܝ 80 ܐܘ ܟܝ. ܠܐ ܚܙܬ ܡܘܬܢܐ ܐܘ ܕܡܝܐ ܩܐ fire. ܓܘ خاصة ܐܢܐ ܛܩܬ ܗܢ ܕܡܚܐ، ܒܣ ܡܘܬܢܐ ܒܠܟܐ ܓܘ kitchen. ܗܕܝܐ كود ܟܠܗ ܗܘܐ ܠܗ ܫܘܚܠܦܐ، ܓܪܓ ܕܐܝܟܐ ܕܐܙܠܬ ܓܪܓ ܕܗܘܐ ܠܗ ܚܘܝܐ صافرة إنذار. حتى ܡܡܪ ܙܥܘܪܐ ܝܗܘܐ ܡܘܬܒܐ ܓܘ ܕܐܢܝ apartment ܙܥܘܪ̈ܐ. Because ܐܢܐ حرائق ܠܐ ܝܢܐ زيادة ما زيادة، ܦܐ ܓܪܓ ܕܗܘܐ system ܦܠܚܐ. ܩܕ ܢܒܗ ܠܗܘܢ ܐܢܫ̈ܐ ܘܩܕ ܝܕܥܝ ܗܘܐ ܠܗ ܚܕ ܡܢܕܝ ܕܘܙ. So ܐܝܐ ܝܠܗ معالجة ܕܝܗ ܓܘ ܟܠܝܦܘܪܢܝܐ. ܕܘܟܢ̈ܐ ܐܚܪ̈ܢܐ ܝܕܥܢ، مثلا ܠܐ ܗܘܐ ܪܒܐ زلزال، ܗܪ ܒܢܝ ܠܗ كطريق بناء عادي، ܕܝܗܘܐ مثلا concrete مسلح ܝܠܗ، طابوق ܝܠܗ ܪܒܐ. Okay. ܨܦܝܝ، ܗܕܝܐ ܐܡܪܘܟ ܐܝܬܠܘܟ شركة ܓܢܘܟ ܘܐܝܬ ܗܘܐ ܓܘ سان جوزي. ܨܦܝܝ، ܦܘܠܚܢܐ ܠܐܟܐ بما أنه ܐܬܐ ܠܘܟ ܚܕ community ܐܚܪܬܐ ܝܠܗ، ܝܥܢܝ، ܘܐܢܫ̈ܐ ܚܕܬ̈ܐ ܝܢܐ. هل أنه ܐܝܬܢ تنافس ܡܢܘܟ ܓܘ ܕܐܘܐ ܫܘܠܐ؟ ܝܥܢܝ مثلا ܐܚܢܢ ܟܠ ܫܘܠܐ ܝܕܥܚ أنه حسب العلاقات ܝܢܐ، ܝܥܢܝ ܐܢܬ ܝܕܥܬ فلان ܒܬ ܐܡܪ ܐܢܐ ܡܝܢ ܪܘܒܢ. ܐܕܝܐ ܐܢܐ ܝܕܥܢ ܪܘܒܢ، ܐܝܬ ܠܝ ܚܕ بناء ܒܬ ܐܡܪ ܒܥܝܢ ܪܘܒܢ. ܒܣ ܠܐܟܐ ܚܫܒܢ ܐܝܬ ܚܕ community ܐܚܪܢܐ ܝܠܗ، ܝܥܢܝ ممكن ܐܝܬܠܘܟ مشاكل ܓܘ ܕܐܘܐ موضوع، تنافس، ܠܐ ܝܗܒܝ ܠܘܟ فرصة ܪܒܐ، ܝܢ ܦܝܫܬ المعارف ܕܝܘܟ؟ No، ܐܘܢ تنافس ܐܝܟܐ ܕܐܙܠܬ، ܠܐ ܝܠܗ، ܠܝܬ ܠܗ ܐܝܟܐ ܕܒܪܫ ܚܕ، ܐܢܐ ܗܪ ܓܘ ܕܘܟܬܝ ܬܡܐ ܝܐ ܐܝܬ تنافس، ܓܘ ܟܠ ܡܢܕܝ ܗܘܐ تنافس. ܐܝܢܐ ܐܝܬ ܚܕܟܡܐ ܕܘܟܢ̈ܐ ܒܘܫ ܙܘܕܐ ܝܥܢܝ. ܒܘܫ ܙܘܕܐ، ܒܣ ܐܢܐ ܝܥܢܝ مثلا ܐܘܪܚܐ ܕܝܘܢ ܐܕܝܐ مثلا ܐܢܐ ܬܝܢ ܐܬܝܐ ܠܐܟܐ ܥܒܝܕܐ ܫܝܙܢ ܒܐܘܪܚܐ ܝܥܢܝ ܕܘܙ، ܠܐ ܐܙܠܢ مثلا ܐܡܪܢ ܐܟ ܘܐܢ ܦܬܝܚܐ شركة ܩܕ، okay، ܗܕܟܐ، ܝܥܢܝ ܐܝܬ ܠܝ، ܝܥܢܝ ܟbusiness ܝܕܥܢ taxات، ܐܢܐ ܡܢܕܝܢ̈ܐ، ܘܐܝܬ ܠܝ license، ܐܝܬ ܠܝ ܬܪܝ license ܟܠ ܡܢܕܝ ܚܝܠܢܐ. أصولي ܘܬ ܥܒܝܕܐ ܝܥܢܝ. ܐܝܬ ܠܝ ܬܪܝ license ܚܝܠܢܐ ܕܠܐܟܐ ܓܘ ܐܡܪܝܟܐ، ܝܠܗ general B ܝܠܗ ܘܐܝܬ ܠܝ engineering، general A. So ܐܢܐ ܪܒܐ ܙܚܡܬ ܝܢܐ ܩܕ ܫܩܠܬ ܠܗܘܢ، ܐܢܬ ܡܐ ܐܝܬ ܠܟ دراسة ܗܝܟ ܠܐ علاقة، ܒܣ license ܝܕܥܬ، license ܩܐ business different ܝܠܗ. So ܐܢܐ ܫܩܠܝ ܥܕܢܐ ܩܕ ܫܩܠܬ ܠܗܘܢ ܐܘܦ ܐܢܐ. ܦܐ ܐܢܐ ܟܠܗ ܐܢܐ، ܝܥܢܝ ܩܡܘ مثلا ܬܝܢܐ ܐܢܫ̈ܐ ܗܘܝܐ ܝܢܐ مثلا ܒܘܫ stress، because ܘܠܐ ܐܝܬ ܠܟ license، ܟܠ ܡܢܕܝ ܩܢܘܢܝ ܕܒܪܫ ܚܕ ܐܘ ܐܬܪܝܬܐ ܕܐܚܪܢܐ ܝܠܗ ܐܘܐ ܡܢܕܝ. ܕܘܣ. فممكن ܐܘܐ ܫܒܩ ܪܒܢ ܒܘܫ مميز ܡܢ ܐܚܪܢܐ. أكيد، ܝܥܢܝ. ܐܘܐ ܡܢܕܝ ܪܒܐ ܐܝܬ ܠܗ ܗܢܐ، ܒܪܓܬ مثلا، وخاصة ܐܝܬ ܠܟ، ܐܢܐ ܦܠܝܚܐ ܠܐܟܐ، ܐܝܬ ܠܟ ܥܕܬܐ ܕSan Diego ܪܒܐ ܐܢܐ ܕNavy ܝܢܐ، ܐܢܐ ܕMarines ܝܢܐ، Navy. بحرية. فܐܢܐ ܠܐ ܩܒܠܝ أي واحد. ܐܢܐ ܓܪܓ ܕܗܘܐ ܚܕ ܐܝܬ ܠܗ license ܩܕ ܦܠܚܝ ܡܢܗ. ܗܘܐ، ܡܘ ܗܘܐ ܫܘܠܐ، ܙܥܘܪܐ ܗܘܐ ܓܘܪܐ، ܟܐ ܚܙܝ ܠܕܗܝ license ܕܝܟ. ܦܐ ܗܕܟܐ ܝܠܗ ܦܝܫܬܐ. Yeah. ܐܝܟ ܕܝܘܢ ܦܪܡܘܝܐ، ܝܥܢܝ ܠܐ ܒܣ حدود ܕܝܘܟ ܝܢܐ San Diego، ܚܕ ܓܗܐ Los Angeles، ممكن، ܠܐ؟ ܕܘܣ؟ ܐܚܪܢܐ ܗܘܝܬ ܝܢܐ ܓܘ San Jose، ܘܝܢ ܓܘ Modesto ܙܐ ܚܝܫܢ، جماعة ܕܝܢ، ܒܣ ܗܡܢܬ ܝܕ ܡܘܕܝ ܚܕܟܡܐ ܗܘܝܐ ܝܠܗ ܟܟܚܐ ܙܘܕܐ؟ ܚܕܟܡܐ ܙܘܕܐ ܣܦܪܐ، ܝܥܢܝ ܪܒܐ ܒܪܫܚܢ سفر ܝܠܗ ܘܒܐܬܝܢ. ܘbusiness ܕܝܝ ܠܐ ܢܓܪܒ ܗܘܝܐ مثلا ܡܚܕܢܐ ܕcorporation ܕܐܡܪܚ ܠܗ، ܚܕ ܡܢܕܝ ܙܥܘܪܐ. ܦܐ ܐܝ ܥܕܢܬܐ ܕܝܢ ܚܙܝܐ ܐܢܫ̈ܐ ܗܘ ܡܢܕܝ ܒܥܝ ܠܟ ܗܪ ܐܢܬ ܐܙܠܬ ܟܝܟܬ. ܠܐ ܡܨܢ ܐܙܠܢ ܫܕܪܢ ܚܕ ܐܚܪܢܐ. طبعا، مسؤولية. ܗܠ ܠܐ ܝܠܗ ܩܨܬ مسؤولية ܒܣ، ܒܣ ܐܝܢܐ مثلا ܐܢܫ̈ܐ ܕܝܢܐ ܒܝܠܦܐ ܐܠܟ ܐܬܝܬ، ܐܘܬ، ܬܐ ܐܠܐ ܐܬܝܬ. ܗܕܟܐ ܝܠܗ ܗܘܝܐ. ܕܘܣ. ܐܢܝ مثلا ܒܪܫܚܢ ܚܕ ܓܗܐ ܬܪܝ ܫܒ̈ܬܐ ܐܙܠܢ San Jose، ܘܐܝܬ ܠܝ ܚܕ ܫܘܠܐ مثلا ܠܐܟܐ، ܡܚܒܪ ܝܐ ܒܘܠܢ. ܐܝܡܢ ܕܐܬܝܬ، ܝܐ ܐܡܪܢ ܘܝܢܐ already ܐܘܐ ܬܝܣܝ ܦܠܚܐ. ܝܐ ܐܡܪ ܠܐ، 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 ܒܥܝܢ ܚܕ ܐܙܠܬ ܚܕ ܟܝܟܬ ܠܗ ܩܡ ܡܢܗ. ܦܐ ܡܢܕܝ ܣܘܕܢܐ ܝܠܗ، ܠܐ ܝܠܗ غلط. ܦܐ ܒܣ، ܝܥܢܝ ܝܗܒܠܢ ܩܐ ܠܟ ܪܒܐ ضغط ܪܒܐ ܗܡ. ܒܣ ܚܕ ܐܙܠܢ ܕܘܟܢ̈ܐ ܐܚܪ̈ܢܐ ܗܘܝܐ ܝܠܗ ܚܕܟܡܐ ضغط. ܦܐ ܐܝܐ حاولن ܒܣ ܓܪܒܢ ܦܝܫܢ San Diego ܟܡܐ ܕܡܨܢ، ܠܐ ܐܙܠܢ ܪܒܐ ܕܘܟܢ̈ܐ ܐܚܪ̈ܢܐ. ܐܢܝ ܕܦܠܚܝ ܡܢܘܟ، ܣܘܪ̈ܝܐ ܕܝܢ ܝܢܐ ܝܢ ܐܡܪܝܟܝ̈ܐ ܕܡܘܝܐ ܡܢܘܟ، ܝܥܢܝ؟ ܐܚܪܢܐ ܬܠܚܐ ܝܗܘܝ ܡܟܣܝܟܝ̈ܐ، ܐܡܪܝܟܝ̈ܐ، ܣܘܪ̈ܝܐ ܕܝܢ، ܝܥܢܝ ܗܡ ܓܪܒܢ ܡܝܢ ܩܕ يجوز ܠܝܬܢ ܪܒܐ خصوصية ܓܘ ܕܐܘܐ ܡܢܕܝ، ܝܥܢܝ ܣܘܪ̈ܝܐ ܕܝܢ. ܗܡܢܬ ܠܐ ܬܢܘܝܐ ܠܐܟܐ ܓܘ San Diego ܡܢ ܚܕ ܬܪܝ ܫܢ̈ܐ. ܦܠܐ ܒܠܟܐ ܐܢܐ ܠܐ ܝܘܢ ܥܒܝܪܐ ܩܕ ܝܕܥܢ ܟܡܐ. ܒܠܟܐ ܐܢܐ ܠܐ ܝܘܢ. ܒܠ ܗܪ ܕܝܕܥܢ، of course، ܝܥܢܝ ܒܪܟܙܢ ܗܠ ܐܢܫ̈ܐ ܕܝܢ. ܬܚܡܢܬ ܥܒܕܬ ܠܘܟ مثلا فروع ܐܚܪ̈ܢܐ، ܝܥܢܝ ܓܘ ܐܡܪܚ، ܝܥܢܝ مستقبلا إن شاء الله، ܓܘ ܕܘܟܢ̈ܐ ܐܚܪ̈ܢܐ ܐܡܪܚ، ܓܘ ولايات ܐܚܪ̈ܢܐ، ܓܘ عراق؟ ܗܝ، ܓܘ ܐܢܐ ܕܘܟܢ̈ܐ ܐܚܪ̈ܢܐ أكيد. ܐܝܟܐ ܕܘܟܢ̈ܐ؟ حدد، حدد. ܐܚܪܢܐ أكيد ܓܘ عراق، of course، of course، ܝܥܢܝ I would ܡܐܟ ܕܐܡܪܝ love to ܩܕ ܟܡܐ ܕܡܨܢ، yeah، hire ܐܢܫ̈ܐ ܕܝܢ. ܠܐܟܐ ܓܘ ولايات ܐܚܪ̈ܢܐ ܓܘ ܐܡܪܝܟܐ ܡܐܟ ܕܐܡܪܝ ܩܐܠܟ، ܘܐܢ ܒܪܫܚܐ city ܚܕܟܡܐ ܗܘܝܐ ܝܠܗ ܙܚܡܬ. ܘܠܐ ܢܓܪܒ مثلا ܩܕ ܪܒܐ ܓܪܘܣܢ، ܝܥܢܝ ܐܝ ܥܕܢܬܐ ܗܘܝܐ ܝܠܗ ܫܓܠܐ، ܐܢܐ ܫܘܠܝ ܡܚܒܢܗ، ܠܐ ܒܥܝܢ ܥܒܪܢ ܫܓܠܐ ܕمثلا ܒܣ ܗܘܝܐ، ܐܝ ܥܕܢܬܐ ܗܘܝܐ ܒܣ ܪܒܐ ܙܘܙ̈ܐ، ܝܥܢܝ ܠܐ ܬܚܡܢܬ ܒܣ، because ܒܐܬܝܐ ܐܚܪܢܐ ܪܒܐ ܐܢܫ̈ܐ، ܝܥܢܝ ܩܨܕܘܟ ܝܥܢܝ ܐܝܓܗ ܕܗܘܝܐ ܪܒܐ ܠܐ ܗܘܝܐ quality، ܠܐ ܗܘܝܐ quality. ܐܢܐ ܗܡܫܐ ܗܕܟܐ ܝܠܗ. ܝܥܢܝ ܟܡܐ ܕܓܪܒܬ، ܝܥܢܝ ܐܢܫ̈ܐ ܝܥܢܝ ܐܢܬ ܪܒܐ honest ܩܐ ܫܘܠܘܟ، ܝܥܢܝ ܒܥܝܬ ܟܠ ܡܢܕܝ perfect. ܗܕܟܐ ضروري ܝܠܗ. Yes, yes. ضروري، لأنه ܐܢܫܐ ܐܝܓܗ ܕيكسب سمعة ܐܡܪܚ ܓܘ ܫܘܠܐ، ܫܘܠܐ ܬܡܣ ܝܠܗ، ܝܬܐ ܙܘܕܐ ܠܫܘܠܐ، ܐܝܐ ܒܘܫ ܐܢܫ̈ܐ ܒܬ ܗܘܝ ܠܘܟ customers ܒܘܫ ܙܘܕܐ ܝܥܢܝ. Yeah, yeah. ܘܫܘܠܐ ܡܐܟ ܕܐܡܪ ܩܐܠܟ، ܠܐ ܝܠܗ ܩܨܬ ܒܣ مثلا ܙܘܙ̈ܐ، ܝܠܗ ܚܘܒܐ ܕܪܝܬ ܝܗܒܐ، ܐܢܫ̈ܐ ܒܘܫ ܒܥܝ ܠܟ، ܒܘܫ ܡܐܟ ܕܐܡܪܬ سمعة ܘܐܢܐ ܡܢܕܝܢ̈ܐ. So ܐܢܐ ܝܛܥܢ ܐܘܐ ܡܢܕܝ، ܒܝܬ ܙܘܙ̈ܐ ܝܙܠܝ ܘܝܬܝ، ܝܥܢܝ ܠܐ ܝܠܗ ܚܕ big deal ܡܐܟ ܕܐܡܪܝ. ܦܐ ܗܡܫܐ ܗܕܟܐ ܒܛܠܒܐ ܩܐܠܘܟ ܡܢܬܝܬܐ ܓܘ ܕܐܘܐ ܫܘܠܐ. ܐܝܓܗ ܗܕܝܐ ܐܝܟܐ ܒܬ ܐܙܠܚ ܫܢܚ ܒܬܪ ܕܦܪܩ ܠܢ ܡܢ هندسة ܪܘܒܢ، ܒܬ ܐܙܠܚ الموسيقى. ܚܕܟܡܐ ܒܘܫ ܒܗܡܙܡ ܒܣ ܕܐܘܐ. Music. ܗܡܙܡ ܠܢ ܪܘܒܢ ܒܣ ܕmusic، ܝܥܢܝ صدق إنه ܠܝܬܢ مثلا ܚܕ علاقة بين هندسة وبين music، ܐܝܢܐ ܗܡܙܡ ܠܢ ܕܐܟܝ ܫܘܪܐ ܠܘܟ ܘܝܗܘܐ ܚܠܬ ܟܣܠܘܟ ܡܢ ܕܝܬ ܗܘܐ ܙܥܘܪܐ، ܚܫܒܢ ܕܐܡܪܘܟ؟ ܗܐ، ܐܘܦ ܐܢܐ ܕܝܢ ܗܘܐ ܙܥܘܪܐ، ܝܥܢܝ ܫܘܪܝܢ. ܝܥܢܝ ܡܚܒܢ ܗܘܐ ܫܡܥܢ ܗܘܐ music، ܡܚܒܢ ܗܘܐ مثلا ܝܙܠܚ ܗܘܐ ܐܢܐ ܓܘ عراق ܪܒܐ ܬܘܢܐ قاعات ܘܝܙܠܚ ܗܘܐ ܫܡܥܢ ܗܘܐ، ܝܬܒܢ ܗܘܐ ܗܡܫܐ ܕܦܢܐ ܕband. ܒܣ ܚܙܢ ܗܘܐ ܕܐܟܝ ܗܘܐ ܥܙܘܦܐ ܘܐܢܐ ܠܝܬܢ. ܡܘܕܝ فرق ܝܙܠܬ ܗܘܐ ܬܡܐ، ܡܢܝ ܗܘܐ؟ ܐܚܪܢܐ ܬܘ ܓܘ عراق ܬܘ قاعة ܢܝܢܘܐ، ܬܘ ܪܒܐ فرق ܬܡܐ، ܬܘ Sweet Band ܝܗܘܐ ܩܕܡܬܐ، 80s، 90s، ܬܘ We Boxer ܝܗܘܐ ܩܕ ܝܗܘܐ ܓܘ ܕܐܕܝܐ ܝܠܗ ܓܘ ܐܘܣܬܪܠܝܐ. ܪܒܐ ܬܘ ܐܢܐ ܕܝܢ ܐܝܓܗ ܐܙܠܬ ܗܘܐ، ܬܘ ܟܣܠܘܟ. ܐܢܐ ܐܙܠܢ ܗܘܐ ܬܘܢ ܗܘܐ ܗܪ، ܫܒܩܢ ܗܘܐ ܠܗ حفلة ܟܠܗ، ܐܙܠܢ ܗܘܐ ܬܘܢ ܗܘܐ ܗܪ ܬܡܐ، ܠܝܬܝ ܦܪܓܢ ܗܘܐ ܒܙܡܪܐ ܘܐܢܐ ܡܚܒܢ ܗܘܐ. ܣܝܕܢܬܐ ܝܥܢܝ ܙܥܘܪܢ ܗܘܐ، ܝܥܢܝ ܠܐ ܝܕܥܬ ܗܘܐ إنه ܠܐ ܝܕܥܢ ܗܘܐ ܕܐܟܝ ܫܪܢ، ܒܣ ܝܥܢܝ ܐܝܬ ܗܘܐ ܠܝ ܚܕ ܘܢܪܢܬܝ ܐܠܗܐ ܡܢܚܠܬ ܗܘܐ ܠܗ، ܫܩܠܬܝ ܗܘܐ ܚܕ ܡܢ ܕܐܢܝ keyboard ܙܥܘܪ̈ܐ. ܦܝܙܢ ܗܘܐ ܛܢܛܢ ܗܘܐ، ܠܐ ܝܗܘܐ ܚܕ keyboard professional، ܝܥܢܝ ܛܢܛܢ ܗܘܐ ܒܝܗ ܦܐܝܢ ܘܗܪ ܕܚܕܟܡܐ ܓܘܪܘܣ ܠܝ، ܝܥܢܝ ܚܕܟܡܐ ܒܒܝ ܚܙܐ ܠܗ ܗܘ ܡܢܕܝ. ܝܥܢܝ ܒܒܘܟ ܩܡ ܫܓܥ ܠܘܟ؟ ܒܒܝ ܐܚܪܢܐ ܡܐ ܐܝܬ ܗܘܐ ܓܘ ܒܝܬܐ ܫܓܥ ܗܘܐ. ܡܪܐ، ܝܥܢܝ ܗܪ ܡܪܐ، ܝܥܢܝ ܫܪܬ ܫܩܘܠ ܚܕܟܡܐ classes ܠܘܦ. ܚܫ ܗܘܐ ܠܝ ܚܕ ܗܠ ܐܕܝܐ ܚܘܪܝ ܝܠܗ، ܗܠ ܐܕܝܐ ܓܘ Facebook ܝܠܗ ܡܢܝ. ܝܠܗ ܚܕ ܐܪܡܢܝܐ ܒܣ، ܝܥܢܝ ܚܘܝܛܐ ܝܠܗ ܒܣܘܪܝܐ ܕܝܢ. ܟܐ ܚܝܐ ܓܘ ܟܢܕܐ ܝܠܗ ܗܕܝܐ. ܝܥܢܝ ܩܡ ܬܪܝ، ܩܡ ܚܕ ܫܢܬܐ، ܩܡ ܥܒܕܢ إضافة، ܠܐ ܝܕܥܢ، ܝܥܢܝ ܐܝܟܐ ܝܠܗ. ܩܡ ܡܠܦ ܠܢ، ܝܥܢܝ ܫܘܪܐ ܠܗ ܐܢܐ ܘܐܚܘܢܝ. ܒܣ ܐܚܘܢܝ ܟܠܝ ܗܘܐ ܠܗ، ܐܢܐ ܫܘܪܐ ܗܘܐ ܠܝ، ܝܥܢܝ ܟܡ ܟܣ ܗܘܐ ܠܝ ܐܘܪܓܢ، ܗܪ ܐܘܪܓܢ. ܦܐ ܝܥܢܝ ܗܪ ܠܦ ܗܘܐ ܠܝ، ܦܐ ܚܫ ܠܝ ܒܬܪܗ. ܝܙܢ ܗܘܐ ܥܘܡܪܐ، ܝܙܢ ܗܘܐ ܠܝܬ ܚܕ ܡܢܕܝ ܠܐ ܓܪܒܬ ܗܘܐ ܝܕܥܬ ܗܘܐ ܠܗ ܘܝܠܦܬ ܗܘܐ ܠܗ. ܘܫܩܠܘܟ master ܗܡܢܐ ܓܘ، ܠܐ، ܠܐ ܫܩܝܠܐ master، ܐܝܢܐ ܩܪܝ ܗܘܐ ܠܝ بكالوريوس ܠܐܟܐ ܓܘ ܐܡܪܝܟܐ، ܝܥܢܝ ܩܪܝ ܗܘܐ ܠܝ مثلا ܐܢܐ ܪܒܐ music theory ܡܠܦܝ، ܐܢܐ مثلا ܢܘܛܬ ܝܢܐ ܘܐܢܐ، ولو ܩܪܝܚ ܗܘܐ ܚܕܟܡܐ ܓܪܓ، ܒܣ ܐܟܐ ܚܕܟܡܐ ܒܘܫ ܥܡܩ ܠܝ ܒܝܗ. ܝܥܢܝ ܡܚܠܝܢܐ ܦܢܝ ܣܢܝܐ ܩܕ ܥܒܕܬ ܠܗ، ܝܥܢܝ ܠܐ ܝܢܐ ܦܐܝܢ ܠܐܢܐ ܕܓܢܗ ܒܝܕܥܝܬ. ܒܣ ܠܐ ܒܥܝ ܠܝ ܥܒܪܢ مثلا ܪܒܐ ܓܘ ܩܪܝܬܐ. ܐܝ ܨܦܝܝ ܝܠܗ ܓܪܬ، ܝܥܢܝ ܚܕܟܡܐ ܩܪܝܬܐ ܗܘܝܐ ܓܘ ܩܨܬ. ܒܣ ܠܐ ܡܚ ܓܘ ܐܡܪܝܟܐ ܚܕܟܡܐ، ܝܥܢܝ ܟܐ ܡܩܪܝ ܡܢܕܝܢ̈ܐ ܗܕܟܐ. ܝܥܢܝ ܐܕܝܐ ܐܢܐ ܠܐ ܝܠܗ اختصاص ܕܝܝ موسيقى. ܐܝܓܗ ܕܩܪܝ ܠܢ ܐܝܐ إعلام، ܦܓܪܓ ܫܩܠܚ ܗܘܐ دروس موسيقى، ܝܥܢܝ ܗܘܝ ܡܢܕܝܢ̈ܐ تاريخي، ܐܝܐ ܕܡܢܝ ܝܠܗ، ܘܐܝܐ أوبرا ܕܡܘܕܝ ܝܠܗ، ܗܕܟܐ. ܦܐ ܙܚܡܬ ܝܗܘܐ. ܘܐܢܫܐ ܣܩܕ ܝܥܢܝ ܘܐܢܐ ܡܪܚܘܩܐ ܕܝܠ ܡܢܕܝ ܕܝܠܗ ܒܥܝܐ. ܕܘܣ. ܦܐ ܦܐܝܢ ܗܕܟܐ ܝܠܗ، ܦܠܐ ܝܠܗ مثلا، ܝܥܢܝ ܠܐ ܝܠܗ لازم ܐܙܠܬ ܫܩܠܬ، ܠܐ ܝܠܗ ܐܙܠܬ ܟܡܠܬ ܪܒܐ ܡܛܝܬ ܠܕܐܢܐ مراحل، because ܡܨܝܬ ܗܕܝܐ YouTube ܝܠܗ ܐܙܠܬ، ܐܢܐ ܕܘܟܢܐ ܒܘܫ ܒܠܝܦܬ. ܨܦܝܝ، ܡܘܕܝ ܝܠܗ فرق ܒܝܠ ܐܡܪܚ جمهور شرقي وجمهور غربي؟ برأيك ܝܥܢܝ. ܐܬܝ ܝܥܢܝ حتى ܐܢ ܐܡܪܚ ܩܐ ܕܘܟܢ̈ܐ ܙܥܘܪ̈ܐ، ܝܥܢܝ ܥܙܦܐ ܐܡܪܚ ܩܐ ܐܡܪܝܟܝ̈ܐ، concerts ܝܢ ܐܝܐ، ܒܣ أكيد ܐܝܬܢ ܚܕ فرق ܥܒܝܕܐ التماس ܓܘ. ܝܐ، ܫܡܥ، ܐܢܐ ܫܡܥ ܪܒܐ مثلا ܐܡܪܝ، مثلا ܐܡܪܝܟܝ̈ܐ ܪܒܐ ܫܡܥܝ ܠmusic، ܝܥܢܝ ܝܥܢܝ يندمجون ܒܝܗ. ܘܝܐܡܪܝ مثلا ܐܚܢܢ ܠܐ ܝܠܗ، ܝܥܢܝ ܐܕܝܐ ܘܠܐ ܦܝܫܬܐ مثلا band ܝܠܗ ܬܪܝ ܓܢܬ̈ܐ ܒܣܩܐ، ܠܐ ܝܢܐ ܬܚܡܘܢܐ ܡܘ ܥܒܕ، ܒܝܕܥܝܐ ܚܪܒܛܐ ܗܘܝܐ ܠܐ ܝܕܥܢ ܡܘܕܝ، ܝܥܢܝ ܗܪ ܒܡܫܝܐ شغلة. ܐܢܐ ܚܫܒܢ ܡܢܕܝ غلط ܪܓ ܬܚܡܢܚ ܒܣ ܕܗܘ ܡܢܕܝ. Because ܐܢܫܐ ܗܪ ܫܡܥܢܐ ܝܠܗ. ܟܡܐ ܕܒܥܝܬ ܐܙܠܬ مثلا ܚܕ party، ܝܢ ܐܙܠܬ ܚܕ concert ܝܠܗ open ܗܘܝܐ ܕܝܢ، ܐܢ ܥܒܕ ܥܒܕܐ ܡܩܕܘܡܐ ܚܕ ܡܢܕܝ ܪܒܐ ܣܘܕܢܐ. ܓܪܓ ܗܘܝܐ فرقة، band متكامل. ܐܘܦܢ ܗܘܝܐ band متكامل، ܐܘܦܢ ܗܘܐ ܚܕ نفر، ܐܘܦܢ ܒܣ ܥܒܕܬ ܚܕ ܡܢܕܝ ܣܘܕܢܐ، ܐܢܫܐ ܗܪ ܬܚܪܝ ܠܗ ܐܝܟ ܕܐܡܪܝ ܐܘܐ ܡܢܕܝ، ܝܥܢܝ ܒܝܕܥܝܐ. ܦܐ ܐܢܐ ܠܐ ܚܫܒܢ ܐܝܬ ܪܒܐ فرق. ܟܡܐ ܕفرق ܝܗܘܐ ܒܝܟ. ܐܢܬ ܒܥܝܬ ܩܕܡܬ ܚܕ ܡܢܕܝ ܫܘܠܐ ܪܒܐ ܣܘܕܢܐ، ܡܐ ܕܒܥܝܬ ܐܬܐ ܒܬ ܐܡܪ wow، ܐܘܐ ܡܢܕܝ ܣܘܕܢܐ. ܪܒܢ، ܒܚܫܒܬ إنه عازف ܓܪܓ ܗܘܝ ܠܗ ܐܡܪܚ خبرة ܓܘ إدارة أعمال، ܝܥܢܝ ܡܐܟ ܕܐܡܪܚ ܠܗ ܗܕܝܐ ܐܒܘ ܚܠܦܐ، ܝܥܢܝ مثلا ܠܐܟܐ ܓܘ سان Diego، ܐܝܬ مثلا ܐܘܢ ܝܠܗ عازف، ܒܣ ܒܬ ܐܙܠ ܡܝܬܐ ܠܗ يتفق من فنان، ܡܝܬܐ ܠܗ ܒܚܙܐ ܠܗ ܕܘܟܬܐ ܐܬܘ ܩܕ ܡܘܕܝ، ܝܥܢܝ ܐܡܪܚ هو يكوش على كل شي، ܝܥܢܝ حتى ܠܐ ܝܠܗ ܨܦܝܝ. ܦܐ ܐܢܬ ܡܘܕܝ ܝܠܗ رأيك ܒܕܗܘ ܡܢܕܝ، إنه ضروري ܓܪܓ ܗܘܝ ܠܗ خبرة ܓܘ إدارة أعمال ܩܕ ܡܨܐ ܗܘܝ ܠܗ فرصة؟ ܐܝܢ ܘܠܐ ܒܗܘܝܐ ܐܘܐ ܡܢܕܝ، ܒܣ ܡܘ ܝܠܗ ܗܘܝܐ ܠܐܟܐ مثلا ܐܬܐ ܠܗ ܗܘܝܐ ܟܠ ܡܢܕܝ، ܐܝ ܥܕܢܬܐ ܡܐܟ ܕܐܡܪܬ ܡܢܫܘܝܐ ܝܠܗ ܒܣ ܕفن، ܝܠܗ ܗܘܝܐ ܒܣ ܫܓܠܐ ܕbusiness. تجارة. تجارة ܝܠܗ. ܡܢ ܡܛܝܐ ܝܠܗ ܫܓܠܐ ܕتجارة، ܝܥܢܝ ܠܐ ܥܪܩ ܠܗ ܗܘ ܡܢܕܝ. ܝܥܢܝ ܚܙܝܢ، ܣܒܒ ܡܛܝܐ ܝܠܗ ܗܘܝܐ ܝܠܗ ܥܕܢܬܐ منافسة، ܒܬ ܐܬܐ ܚܕ ܐܚܪܢܐ ܒܬ ܥܒܕ ܗܪ ܗܘ ܡܢܕܝ، which is ܗܘܝܬܐ ܝܠܗ ܗܘ ܡܢܕܝ. مثلا ܒܬ ܐܬܐ ܚܕ ܐܚܪܢܐ، مثلا ܚܕ ܒܬ ܐܣܩ ܐܢܐ ܒ500 ܕܘܠܪ ܥܙܦ، ܗܘ ܐܚܪܢܐ ܒܬ ܐܡܪ ܐܢܐ 100 ܒܬ ܐܣܩܢ. ܦܗܡ ܗܘܝܐ ܝܠܗ منافسة، ܐܘܐ ܐܚܪܢܐ ܢܦܠܐ ܝܠܗ، ܦܝܫܐ ܝܠܗ ܐܘܐ. ܚܪܬܐ ܡܘ ܝܠܗ ܦܝܫܐ، ܝܥܢܝ ܠܝܬ ܗܝܟ ܡܢܕܝ، ܦܐ ܗܘܝܐ ܝܠܗ ܫܓܠܐ ܡܣܩܕܢܬܐ ܪܒܐ. ܡܨܝܬ ܗܘܝܬ ܗܝ، ܝܥܢܝ ܡܨܝܬ مثلا، ܐܢ ܐܝܬܠܟ band، ܐܝܬܠܝ ܐܢܐ band، مثلا ܝܘܢ ܐܢܐ مثلا ܚܕ مسؤول ܥܠܗ، why not? Yes. ܒܣ ܐܢܐ ܝܘܢ مثلا عازف، ܘܚܕ ܫܓܠܐ ܐܚܪܬܐ ܝܢ، مثلا ܐܢܫ̈ܐ ܕܝܢܐ ܡܚܒܘܪܐ ܩܕ ܥܒܕܝ concert، ܬܪܐ ܙܡܪܐ ܠܐ ܝܠܗ ܒܣ ܒܢܘܫܗ ܡܫܘܝܐ ܘܫܓܠܐ. ܬܪܐ ܐܢ ܬܠܬܐ ܐܪܒܥܐ ܫܘܠܐ ܝܠܗ band. ܝܕܥܬ، ܐܢܫ̈ܐ ܠܐ ܝܢܐ ܒܪܓܫܐ ܒܕܐܘܐ ܡܢܕܝ. فܡܢ ܗܕܟ ܐܢܫ̈ܐ تركيز ܕܝܗ دائما ܝܗܘܐ المطرب، ܠܐ ܝܠܗ ܒܝܕܥܝܐ ܡܘܕܝ ܝܠܗ ܗܘܝܐ ܠܒܬܪ. ܘܐܢܐ ܠܐ ܝܢܐ ܒܝܕܥܝܐ ܝܠܗ 75، 70% ܝܠܗ مطرب، ܝܠܗ ܡܚܐ ܐܠܗ ܝܠܗ ܡܚܝܐ ܒܣ ܒܬ ܩܠܗ ܝܠܗ. ܐܢ عازفين ܐܚܪ̈ܢܐ the same thing. ܝܥܢܝ ܠܝܬ ܠܗ ܚܕ فرق، ܝܥܢܝ ܐܘܐ ܝܠܗ ܥܒܕܐ ܫܘܠܐ، ܐܘܐ ܥܒܕܐ ܝܠܗ ܫܘܠܐ، everything is the same thing. So ܐܘܐ ܚܕ ܡܢܕܝ ܚܕܟܡܐ ܫܘܚܠܦ ܠܗ ܪܒܐ ܠܐܟܐ، ܘܚܫܒܝ ܒܣ ܙܡܪܐ ܝܠܗ، فܐܝܢܐ ܬܘܝܐ ܝܠܗ ܫܓܠܬܐ مقاولات. ܝܢ ܙܡܪܐ ܒܥܐ مثلا مقاولات ܥܒܕ ܠܗ، ܝܢ عازف ܝܠܗ، because ܙܡܪܐ ܠܐ ܝܠܗ ܝܗܒܠܗ ܦܪܣܬ، فܐܢܐ ܓܪܓ ܫܩܠܢ ܐܘܐ ܡܢܕܝ. فܐܝܐ ܝܠܗ غلط ܝܠܗ ܗܘܝܐ. ܐܢܐ كجواب ܩܐ ܕܐܘܐ ܕܝܟܝ ܓܪܓ ܠܐ. ܓܪܓ ܐܝܬ band، ܒܣ ܗܘܐ ܚܕ ܥܠܘܗ، ܩܕ، you know what؟ ܬܢܐ concert، yes، ܐܚܢܢ اتفاق ܐܝܬܠܢ ܕܐܘܐ party ܝܠܗ، ܐܘܐ ܝܠܗ سعر ܐܘܐ ܕܝܢ، ܘalready ܥܒܝܕܚ اتفاق، ܐܘܐ ܟܡܐ ܒܫܩܠ، ܐܘܐ ܟܡܐ ܒܫܩܠ، ܐܘܐ ܝܠܗ. ܐܝܢ ܕܘܙܘܬܐ ܕܝܗ ܓܪܓ ܗܕܟܐ ܗܘܝܐ. ܐܠܦܬ، ܝܥܢܝ ܐܝܬܠܘܟ مؤلفات ܕܓܢܘܟ، مؤلفات موسيقية ܐܡܪܚ؟ ܠܐ ܪܒܐ ܥܒܝܕܢ ܚܕ، ܐܝܬܠܘܟ محاولات ܝܥܢܝ ܥܒܝܕܢ ܐܡܪܚ؟ محاولات. ܐܢܐ ܫܘܠܝ ܪܒܐ ܗܘܝܐ ܗܘܐ live، ܡܐܟ ܕܐܡܪܝ versus studio. ܣܒܒ ܡܬܝܢ ܝܕܥܬ ܟܡܐ busy ܝܠܗ ܚܝܘܬܝ. ف the only time ܐܝܬ ܗܘܐ ܠܝ ܩܕ ܗܘܝ ܗܘܐ live. ܐܘܦ live ܝܠܗ ܫܘܠܐ ܕܓܢܗ. ܠܐ، ܡܐܟ ܕܐܡܪܬ keyboard ܒܥܝܐ ܠܗ ܪܒܐ ܬܓܒܪܬܐ، ܝܥܢܝ ܠܐ ܝܠܗ ܣܢܝܐ، ܝܥܢܝ ف ܫܘܠܝ ܪܒܐ أكثر شي ܡܬܢ ܗܘܐ دائما. ܠܐ ܡܬܢ ܗܘܐ ܪܒܐ ܠتأليف ܥܒܕܢ ܗܘܐ ܙܡܪ̈ܝܬܐ، ܝܥܢܝ. ولو ܓܘܪܡܢ مثلا ܩܐ ܥܘܡܪܐ تراتيل ܐܢܐ ܚܕܟܡܐ ܐܢܐ ܥܒܝܕܢ، ܚܕ ܬܪܝ ܬܠܬܐ ܙܡܪ̈ܐ ܥܒܝܕܢ compose ܙܡܪ̈ܝܬܐ، ܐܘܐ ܝܠܗ ܫܘܠܝ. ܝܥܢܝ ܓܪܒܢ ܒܥܝܢ ܗܘܝ ܠܝ ܚܕܟܡܐ ܥܕܢܐ ܩܕ ܒܘܫ ܝܥܢܝ حتى توزيع موسيقي ܠܝܬܠܘܟ ܗܘܝܐ ܪܒܐ ܥܕܢܐ ܩܕ ܥܒܕܬ ܝܥܢܝ ܐܡܪܚ. ܐܠܐ ܗܘܝ مثلا، ܗܘܝ ܗܘܐ ܠܝ live ܚܕܟܡܐ ܒܘܫ ܒܨܘܪܐ، ܒܬ ܐܡܪܢ okay، ܠܐ focus ܥܒܕܢ ܠܕܐܘܐ، ܠcompose وتوزيع موسيقى. ܒܣ ܒܥܝܐ ܝܠܗ بالعكس. ܘܝܙܬ ܗܡܝܢܐ ܣܡܝ ܙܐ ܬܡܐ حفلات ܥܒܕܬ ܘܕܥܪܬ ܠܐܟܐ ܘغير ܟܫ ܚܝܠܐ. أكثر شي ܐܚܪܢܐ، ܐܢܐ ܗܘܝܢ ܒܫܩܠܢ ܗܘܐ ܚܝܡܐ ܒܬ ܥܒܕܢ حفلة ܚܝܡܐ. ܝܢ ܕܥܪܢ ܗܘܐ ܣܡܐ، ܝܢ ܕܥܪܢ ܗܘܐ ܣܡܐ، ܒܣ. ܝܥܢܝ ܫܘܠܘܟ ܬܡܐ ܝܠܗ ܙܘܕܐ ܫܝ؟ ܝܥܢܝ أكثر شي ܬܡܐ because ܩܡ ܝܕܥܝ ܠܝ، ܒܘܫ ܙܘܕܐ ܬܡܐ. ܣܒܒ ܬܡܐ ܒܫܢܢ ܬܡܐ. ܘܐܝܢ ܒܠܝܠܐ ܒܣ ܐܢܐ ܙܐ، ܐܢܝ ܐܡܪܚ Bay Area ܘܐܝܬܠܟ Modesto ܐܢܐ. ܦܬܡܐ ܗܘܝܢ ܪܒܐ، مثلا ܐܘܦ ܡܢ، ܠܐ ܒܣ ܡܢ ܣܘܪܝܐ ܕܝܢ، ܡܢ ܥܪܒܝܐ، ܝܥܢܝ حفلات ܕܝܢ أنواع وأشكال. ܦ ܝܠܝܦܐ ܝܢܐ ܥܠܝ ܬܡܐ، ܦܐܢܝ ܡܚܒܪܝ ܝܗܒܝ ܠܝ ܚܕ ܓܗܐ ܒܣ ܠܐ ܡܨܢ ܐܙܠܢ. مثلا ܝܗܒܝ ܠܘܟ ܫܘܠܢ̈ܐ ܝܗܒܝ ܠܐܟܐ. ܝܢ ܫܘܠܐ ܝܢ ܐܡܪܢ okay، ܬܚܘܫ ܡܢܕܪܫ ܘܕܘ ܐܝܐ ܝܠܗ ܙܚܡܬ. ܙܢ ܩܡܘ ܠܝܬܠܘܟ ܫܘܠܢ̈ܐ ܠܐܟܐ ܓܘ San Diego؟ ܝܥܢܝ محتكرين ܝܢܐ؟ ܐܝܬܠܝ، ܢܐ، ܐܝܬ، ܗܘܝܢܐ. ܙܐ ܐܢܐ ܡܚܒܢ ܥܒܕܢ مشاكل دائما. ܩܡܘ ܠܐܟܐ ܠܝܬܠܘܟ ܫܘܠܐ ܪܒܐ؟ ܐܝܬܠܝ، ܦܚܠܬ، ܐܝܬܠܝ ܫܘܠܐ. ܫܘܪܝܢܐ. ܐܢܙܝܢ، ܐܢܙܝܢ. ܚܙܝ ܐܢܐ ܠܐ ܕܒܩܝܬܘܢ ܠܝ، ܠܐ ܥܒܕܢ مشكلة ܓܘ اتفاقيات ܠܝ ܐܘܪܗܬ. ܗܐ، ܗܡܙܡ. ܠܐ، ܠܐܟܐ ܐܝܬ، ܗܘܝܢܐ ܩܐܠܝ. ܗܘܝܢܐ ܗܡܢ. ܐܕܝܐ ܒܫܪܚ أجوبة دبلوماسية. ܗܘܝܢܐ ܩܐܠܝ، ܗܐ. ܗܘܝܢܐ، ܗܐ، ܗܘܝܢܐ ܓܗ مثلا ܥܪܒܝܐ ܒܙܘܕܐ. ܐܡܐ ܩܡܘ ܠܐ ܩܐ ܣܘܪܝܐ؟ ܩܐ ܣܘܪܝܐ ܐܢܐ ܡܢܚ ܐܝܬܠܢ ܡܐܟ ܕܐܚܪܢܐ ܝܠܝܦܐ ܥܠܝ ܬܡܐ ܓܘ ܕܐܢܐ Bay Area. ܦܐܝܬܠܝ شعب ܕܓܢܝ already ܝܠܝܦܐ ܝܢܐ. ܝܥܢܝ ܟܡܐ مثلا ܪܚܩܢܬ، ܗܪ ܗܘ جمهور ܝܠܗ. ܦܐܢܐ ܓܗ ܠܐܟܐ the same thing ܝܠܗ ܗܘܝܐ. ܠܐܟܐ ܙܐ ܐܝܬܢ ܚܕ ܐܢܫܐ ܕܝܗ ܬܪܝ، ܗܘ ܝܠܗ. جمهور ܕܝܗ ܝܠܗ. مع العلم ܝܥܢܝ، ܠܐ، ܗܡܢܬ ܝܥܢܝ ܥܒܝܕܐ، ܡܘܚܒܪܐ ܝܢܐ. ܣܒܒ ܐܢܐ ܦܝܫܬܐ ܝܠܗ العازف ܟܡܐ ܚܒܛܬ، ܟܡܐ ܥܒܪܬ ܕܝܗ ܐܢܫ̈ܐ. ܠܐ ܡܨܝܬ ܐܬܘܬ ܬܡܐ. ܡܨܝܬ ܥܒܪܬ ܒܝܠܬܘ، ܝܥܢܝ ܡܨܝܬ؟ Yes، ܐܚܪܢܐ ܝܕܥܝ ܠܝ ܐܢܐ ܡܢ San Jose ܝܕܥܝ ܠܝ ܐܢܐ، ܝܥܢܝ مثلا ܠܐܟܐ ܥܒܝܪܢ ܒܝܢܬܐ ܗܘܝܐ ܝܠܗ. ܐܝܢܐ ܚܕܟܡܐ ܐܡܪܚ على الحدود، ܝܥܢܝ ܪܒܐ. ܚܕܟܡܐ ܝܠܗ because، ܡܐܟ ܕܐܡܪܝ ܩܐܠܟ، ܟܠ ܚܕ ܐܝܬ ܠܗ مثلا جمهور ܕܝܗ، community ܕܝܗ، صحيح. ܘܐܢܐ ܓܗ ܦܚܠܬܐ، ܝܥܢܝ ܐܢܐ ܓܗ مثلا ܠܐ ܝܠܗ ܗܘܝܐ ܩܐܠܝ ܪܒܐ ܥܕܢܐ ܩܕ ܬܐ ܡܢܕܪܫ ܫܪܝ ܒܢܝ ܪܒܐ جمهور ܠܐܟܐ. ܒܝܕܥܝܐ، ܣܒܒ ܡܐܟ ܕܐܡܪܚ ܩܐ ܫܘܠܝ ܘܠܐ ܫܩܝܠܐ ܚܕܟܡܐ ܥܕܢܝ. ܐܘܦ ܐܝܐ ܒܢܝܬܐ ܕجمهور ܙܚܡܬ ܝܠܗ، ܠܐ ܝܠܗ ܣܢܝ. أكيد. ܒܥܝܐ ܠܗ تضحيات ܪܒܐ ܩܕܡܬ، ܒܥܝܐ ܠܗ ܫܩܠܬ ܙܘܙ̈ܐ ܒܠܟܐ، ܒܥܝܐ، ܝܥܢܝ منافسة ܚܝܠܢܬܐ ܝܠܗ ܓܘ ܟܠ ܫܘܠܐ ܗܕܝܐ. ܨܦܝܝ، ܡܢܝ ܝܠܗ ܗܘ مطرب ܕܒܥܝܬ، ܝܥܢܝ ܐܘ تتمنى ܥܙܦܬ ܡܢܗ؟ ܝܥܢܝ ܡܘܕ ܪܢܓܐ، ܣܘܪܬ، ܥܪܒܝܬ؟ ܣܘܪܬ، ܐܡܪܚ ܫܩܠܚ ܣܘܪܬ. ܣܘܪܬ ܐܢܐ ܡܢܬ، ܝܥܢܝ ܒܚܫܒܢ ܟܠܗ ܡܚܝܡܢܗ. ܟܠܗ. ܟܠܗ، أكثر من ܟܢܣ ܟܠܗ، ܝܥܢܝ ܐܝܢܝ ܡܢܗ ܒܘܫ ܐܬܐ ܠܗ ܣܘܕܘܟ، ܝܥܢܝ okay، ܐܢܫܐ ܚܕ ܚܕ ܓܗܐ ܥܙܦ ܟܠܗ ܒܥܝ ܠܗ، أكيد ܠܝܬ ܬܦܘܬ ܒܝܠܬܗ. ܒܣ ܚܕ ܚܕ ܓܗܐ ܓܗܐ ܕܝܡܬ ܒܠܐ ܐܕܝܘܡ ܥܙܦ ܠܝ ܡܢ ܦܠܢܝܬܐ ܣܘܕܝ ܙܡܪܐ، ܝܥܢܝ ܗܘ ܓܘ ܐܡܪܚ. ܡܢܝ ܝܠܗ ܗܘ؟ ܐܚܪܢܐ ܐܢܐ ܐܢ ܥܬܝܩܐ، ܙܡܪܐ ܓܘܪܐ ܥܬܝܩܐ، ܐܢܐ ܠܝܢܕܐ ܪܒܐ ܗܘܝܐ ܠܝܢܕܐ ܓܘܪܓ، ܠܝܢܕܐ ܓܘܪܓ، ܣܪܓܘܢ ܓܒܪܝܠ، ܓܢܢ ܣܒܐ ܚܕܟܐ، ܐܚܪܢܐ ܐܢܐ ܥܬܝܩܐ ܪܒܐ ܗܢܐ، ܐܫܪ ܣܪܓܝܣ ܗܡܢܬ ܠܐ ܡܚܝܐ ܗܠ ܐܕܝܐ، ܒܣ ܗܘ ܠܐ ܡܚܝܐ ܗܢܐ، because ܐܝܬ ܠܗ style ܕܓܢܗ ܡܚܒܢܗ ܐܘܦ ܐܢܐ، ܝܥܢܝ ܡܐܟ ܕܐܡܪܝ تحياتي ܝܠܗ. ܐܚܪܢܐ ܗܘ أشهر من نار على علم. Exactly. ܒܣ ܗܘ ܠܢ، ܝܥܢܝ ܠܢ ܗܘܝܐ ܪܒܐ. ܐܢܐ ܕܚܬ ܐܚܪܢܐ ܟܠܗ نفس ال، ܐܢܐ ܬܝܢܐ، ܐܢܐ نفس ال group ܝܘܚ، نفس ال age group ܝܘܚ. ܦܐ ܝܥܢܝ تقريبا ܡܢ ܟܠܗ ܡܚܝ، ܟܠ ܚܕ ܐܝܬ ܠܗ ܛܥܡܐ ܕܓܢܗ، ܝܥܢܝ ܟܠ ܚܕ، ܝܥܢܝ ܫܡܢ̈ܐ ܡܐ ܝܢܚ، ܡܫܩܘܠ ܡܢ ܟܢܕܐ، شباب ܕܟܢܕܐ تحياتي ܩܐܠܗ. ܚܒܪ̈ܘܬܝ ܣܢܕܝ ܪܝܟܢܝ ܝܢܐ، ܝܥܢܝ ܙܡܪܐ ܡܪܬܢ ܝܥܩܘܒ ܕܝܗ ܪܒܐ ܣܘܕܢܐ ܠܙܡܪܐ. ܨܠܚ ܠܐܟܐ ܓܘ ܟܠܝܦܘܪܢܝܐ ܐܝܬܠܢ ܐܚܪܢܐ ܚܒܪܝ ܐܠܢ ܓܘܪܓ، ܐܘ ܐܢܐ ܡܢܗܘܢ ܝܕܥܢ ܗܘܐ ܠܗ ܡܢ ܠܢܕܢ. ܐܘܣܬܪܠܝܐ، جماعة ܐܘܣܬܪܠܝܐ، ܐܝܬܠܚ ܓܘܪܓ ܡܢܨܘܪ ܝܢܐ، ܐܢܐ ܟܠܗ ܙܡܪ̈ܐ ܪܒܐ ܣܘܕܢ̈ܐ ܝܢܐ. ܐܚܪܢܐ ܠܐ ܡܨܢ ܬܚܪܢ ܟܠܗ، ܟܠܗ ܡܪܢ ܩܐܠܟ، ܟܠܗ عازفين ܘܙܡܪ̈ܐ، ܝܘܚ group، ܝܕܥܚ ܚܕ ܩܐ ܕܗܘ ܐܚܪܢܐ، ܝܗܡܙܡܚ ܚܕ ܡܢ ܚܕ ܕܗܘ ܐܚܪܢܐ. ܙܐ مع العلم ܡܐܟ ܕܝܠܗ ܡܪܐ، ܕܪܐ ܡܪܢ ܩܐܠܟ ܚܒܛܐ ܝܠܗ ܪܒܐ important. ܝܥܢܝ ܐܕܝ مثلا ܐܘܣܬܪܠܝܐ، ܠܐ ܚܝܫ ܐܘܣܬܪܠܝܐ. ܒܣ ܐܙܠܢ ܐܘܣܬܪܠܝܐ ܝܕܥܝ ܠܝ، ܝܕܥܝ ܠܝ ܓܘ ܐܘܣܬܪܠܝܐ، ܐܢ ܚܫ ܠܝ ܬܡܐ ܒܝܕܥܝ ܠܝ. زين، ܘܐܢܐ ܙܐ ܝܕܥܢ ܠܗ، same thing. ܟܢܕܐ ܚܫ ܗܘܐ ܠܝ، يمكن أول مرة ܚܫ ܗܘܐ ܠܝ، ܟܠܗ ܩܡ ܟܝܕܝ ܠܝ ܟܣܝ، because ܝܕܥܝ ܠܝ، ܒܝܕܥܝܐ. So, same thing ܝܠܗ، ܐܘ ܡܢܕܝ مهم ܝܠܗ. مهم ܝܠܗ علاقات. جماعة ܫܝܟܓܘ، ܠܐ ܬܚܪܢ ܠܗ جماعة ܕܝܬܪܘܝܬ. ܝܐ ܙܐ ܫܝܟܓܘ ܙܐ ܥܒܕܬ حفلات؟ ܫܝܟܓܘ ܚܕܟܐ، ܕܝܬܪܘܝܬ ܚܝܫܢ ܚܕܟܐ، ܚܝܫܢ ܐܬܪ̈ܘܬܐ ܐܚܪ̈ܢܐ ܠܐ ܒܣ ܐܡܪܝܟܐ. ܒܣ أكثر شي تركيزي ܝܠܗ ܠܐܟܐ، because ܡܪܢ ܩܐܠܟ ܐܬܝܬ ܒܠܓܐ ܓܘ different مجتمعات. ܙܚܡܬ ܝܠܗ ܠܐܟܐ، ܕܘܟܢ̈ܐ ܝܢܐ ܪܚܩܐ، ܪܚܩܐ ܝܠܗ، ܫܩܠܐ ܝܠܗ ܥܕܢܐ ܒܥܝܬ ܐܙܠܬ ܒܬ ܐܛܢܒܠ، طيارة، ܟܠܗ ܥܕܢܐ ܗܘܐ ܝܘܡܢ̈ܐ ܥܒܪܐ ܝܢܐ ܘܣܥܬ̈ܐ ܘܐܢܫ̈ܐ ܗܪ ܐܢ، ܗܪ ܐܢ متعهدين ܕܝܢܐ ܥܒܕܐ مثلا حفلات، ܗܪ ܐܢ ܙܡܪ̈ܐ ܡܝܘܝܐ ܝܢܐ مثلا ܥܪܒܝܐ نفس ال group ܝܢܐ ܝܬܝ، ܝܥܒܕܝ tour ܝܠܗ، ܦܗܪ ܝܥܒܕܝ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܟܠܝܦܘܪܢܝܐ ܓܘ ܐܢܐ. ܦܐ ܐܢ ܝܘܝܐ مثلا ܩܡܘ ܐܢܐ ܐܙܠܢ ܬܡܐ ܘܝܠܗ already ܒܐܬܝܐ ܠܐܟܐ، ܐܝܬ ܚܠܘ. ܗܕܝܐ ܚܙܝܢ̈ܐ ܓܘ ܣܢ ܕܝܓܘ، ܚܕܟܡܐ ܗܡܙܡܚ ܠܘܟܘܢ ܒܣ أنواع ܓܘܝܐ ܩܡ ܕܟܡܠܚ ܒܣ ܕmusic. ܚܕ ܓܗܐ ܚܙܝܬܘܢ ܐܝܘܐ ܝܠܗ، ܚܕ ܓܗܐ ܦܘܚܐ، ܟܘܣܢ ܚܘܪܒܛ ܠܗ، ܝܥܢܝ حالتنا حالة ܗܘܐ ܠܗ، ܘܗܕܝܐ ܦܠܛ ܠܗ ܫܡܫܐ. ܦܐ ܪܘܒܢ ܒܥܐ ܗܘܐ ܠܒܫ ܗܘܐ نظارات ܕܝܝ، ܐܢܐ ܐܡܪܝ ܠܐ ܠܒܫܬ ܠܗܘܢ ܠܐ ܡܝܬܝܢ نظارات ܐܘܦ ܐܢܐ، ܦܐ ܗܕܝܐ ܡܨܬ ܠܒܫܬ، ܦܩܕ ܪܒܝ ܪܘܒܢ. ܠܒܫ، ܠܒܫ. ܕܝܐ، ܚܕ ܫܡܫܐ ܠܐ ܡܚܝܐ ܓܘ ܝܢܐ، ܠܐ ܝܠܗ ܚܠ، ܠܐ ܝܠܗ مظاهر. ܠܐ ܝܠܗ مظاهر. سؤالي، ܝܥܢܝ ܐܡܪܚ ܩܕܡ ܕܗܘ ܐܚܪܝܐ، ܠܐ ܝܠܗ ܗܘ ܐܚܪܝܐ. ܒܘܬ music، ܡܘܕܝ ܝܠܗ تأثير، ܐܡܪܚ ܕsocial media، مثلا انتشار ܕعازف؟ ܪܒܐ مهم ܝܠܗ social media. ܗܕܝܐ ܩܕܡܬܐ ܐܝܬ ܗܘܐ ܪܒܐ TV. مثلا ܙܡܪܐ ܠܗܢ ܐܝܬ ܗܘܐ TV. مثلا ܝܥܒܕ ܗܘܐ ܙܡܪܬܐ ܗܘܐ ܚܕ ܡܢܕܝ ܦܠܛܐ ܗܘܐ ܓܘ TV. ܘܐܢܝ ܓܪ ܪܒܐ ܙܚܡܬ ܝܗܘܐ ܡܣܩܘܪܬ ܗܘܐ ܓܘ ܓܪܬ ܗܘܐ ܪܒܐ رقابة ܐܠܗ. ܗܕܝܐ ܐܝܬܢ social media، ܠܝܬܢ رقابة social media، ܡܨܝܬ ܟܡܐ ܕܡܨܝܬ. ܦܐ ܐܝܬܢ ܕܚܙܝܐ ܙܡܪ̈ܝܬܐ ܩܕ ܠܝܬ ܠܗܘܢ ܗܝܟ ܛܥܡܐ ܘܐܢܐ ܒܣ ܒܢܓܚܐ. ܘܙܡܪ̈ܝܬܐ ܐܝܬ ܠܗܘܢ ܛܥܡܐ ܘܠܐ ܝܢܐ ܒܢܓܚܐ. ܦܐ ܗܘ ܝܠܗ. ܒܣ ܟܐ social media ܝܠܗ ܪܒܐ مهم ܡܦܠܚܬ ܠܗ ܩܐ ܐܘܪܚܐ ܕܘܙ. ܐܘܪܚܐ ܕܘܙ، yes. ܘمحتوى ܣܘܕܢܐ، yes. ܐܢܐ ܟܠܢ مواقع التواصل الاجتماعي ܪܒܐ مهم ܝܠܗ. ܡܘܕܝ ܝܢܐ ܐܢ آلات ܐܚܪ̈ܢܐ ܕܡܚܒܬ ܥܙܦܬ ܠܗܘܢ ܐܘ ܝܕܥܬ ܥܙܦܬ ܠܗܘܢ، وبنفس الوقت ܡܘܕܝ ܝܠܗ آلة ܕܠܐ ܒܥܝܬ ܫܡܥܬ ܠܗ، ܝܥܢܝ ܐܝܓܗ ܕܫܡܥܬ ܠܗ ܩܠܐ ܘܠܐ ܒܥܝܢ ܫܡܥܢ، ܐܫܡܐ ܐܢܐ. ܐܢܐ ܐܚܪܢܐ ܝܠܝܦܢ piano، keyboard ܐܢܐ، ܘܝܠܦܢ، ܝܥܢܝ ܝܘܢ ܚܕܟܐ ܨܦܝܝ ܓܘ guitar، ܠܐ ܡܚܝܠܢܐ، ܡܐܟ مثلا keyboard. ܒܣ ܝܡܚܒܢ ܚܕ ܐܠܐ ܐܚܪܬܐ، كمان ܪܒܐ ܝܡܚܒܢܗ، ܘܬܪܝܬ ܪܒܐ ܝܡܚܒܢܗ. ܝܥܢܝ مثلا ܐܢܐ ܡܚܢܐ ܐܝܬ ܠܝ ܐܢܐ sampleات ܓܘ organ ܕكمان، ܝܥܢܝ exactly ܒܫܡܥܬ كمان ܬܡܐ ܕܡܚܝܐ ܝܠܗ، ܡܢ ܗܕܟ ܝܡܚܒܢܗ. ܦܐ ܐܝܢ ܐܢܐ ܡܢ آلات ܡܚܒܢܗ، ܐܢܐ آلات نفخ ܝܢܐ، flute ܝܠܗ، clarinet، ܐܢܐ ܡܚܒܢܗ. ܡܘܕܝ ܐܝܬܢ ܚܕ ܦܝܢܐ ܓܘ Balboa Park، منتزه ܝܠܗ، ܐܝ ܒܬ pipes. ܡܘܕܝ ܝܠܗ ܪܐܝܟ ܒܝܗ؟ ܠܝܬ ܠܘܟ ܗܕܟܐ ܝܥܢܝ ܒܥܝܬ ܡܚܬ ܒܝܗ، ܚܕ ܓܪܒܬ ܠܗ، ܝܢ ܐܝܢ ܐܝܬ ܠܗ تقنية ܕܓܢܗ؟ Pipes أول مرة ܚܙܝܐ ܝܘܢ، ܗܐ، ܒܣ ܐܘܢ ܕܪܐ ܕpipes ܝܗܘܐ ܩܕܡܬܢ عصر، ܝܡܪܚ ܗܘܐ ܠܗ ܒ1600 Renaissance ܝܗܘܐ ܓܘ ܥܘܡܪ̈ܢܐ ܪܒܐ ܡܦܠܚܝ ܗܘܘ ܠܗ. ܦܐ ܗܐ، ܦܐ ܡܦܠܚܬ ܬܪܘܝ ܐܩܠܬܟ، ܡܦܠܚܬ ܬܪܘܝ ܐܝܕܬܟ، ܝܠܗ. ܦܐ ܐܘܢ ܝܗܘܐ ܚܘܠ ܠܗ ܚܪܬܐ ܗܘܐ ܠܗ piano، ܚܘܠ ܗܘܐ ܠܗ classic ܠܝ. ܒܣ ܐܘܢ ܪܒܐ ܐܣܢܐ، ܠܐ ܚܙܝܬ، ܝܗܘܐ ܠܐܟܐ، ܠܐ ܚܙܝܬ. ܡܘ ܐܢܝ ܠܐ، ܝܗܘܐ ܕܒܝܪܐ دائما ܐܠܐ بمناسبات ܦܬܚܐ ܠܗ. ܗܐ، ܘܡܘܕܝ ܝܠܗ آلة ܕܝ ܣܢܬ ܠܗ ܝܥܢܝ؟ ܠܐ ܐܡܪܚ ܣܢܬ ܠܗ، ܚܛܝܬܐ ܝܠܗ، ܒܣ ܐܝ ܣܩܕܬ ܫܡܥܬ ܠܗ ܩܐܠܗ. ܐܝܬ آلات، ܝܥܢܝ ܐܢܐ مثلا ܕܠܝܬ ܠܗ ܫܘܠܐ مثلا ܓܘ music، ܝܥܢܝ وجود ܕܝܗ ܠܐ ܝܠܗ مهم. مثلا ܐܝܬ ܠܗ ܚܕ آلات ܡܦܠܚܝ ܠܗ ܓܘ ܕܐܢܐ قبائل ܩܕܡܬܐ ܒܣ ܩܕ ܠܝܛܢ ܩܪܝ ܐܢܫ̈ܐ ܒܝܢܐ ܬܒܘܩܐ ܝܢܐ. ܝܥܢܝ ܒܣ ܥܒܕܐ ܝܠܗ ܩܠܐ ܗܕܟܐ ܠܝܬ ܠܗ ܚܕ ܡܥܢܝܐ، ܝܥܢܝ. ܝܥܢܝ ܐܬܝ ܡܦܠܚ ܠܗ ܒܥܝܐ ܫܘܠܐ ܒܠܟܐ، ܐܡܝܪܐ ܝܠܗ ܐܢܐ ܓܪܓ ܒܥܝܐ ܫܘܠܐ ܝܢ ܒܥܝܐ ܡܪܥܫ ܠܗ ܐܢܫ̈ܐ، ܝܥܢܝ ܠܐ ܝܠܗ ܒܝܕܥܝܐ ܕܝܗ alarm clock ܒܝܕܥܝܐ. ܦܐ ܐܢܐ آلات ܚܕܟܡܐ ܚܫܒܢ ܠܝܬ ܠܗ ܡܥܢܝܐ. ܐܢܝ أكيد ܝܥܢܝ ܐܝܬ ܠܗ علاقة، ܐܝܬ ܠܗ ܡܥܢܝܐ. ܒܣ ܩܐܠܝ ܒܩܘܪܐ ܕܐܘ سؤال، ܠܐ، I'm straightforward. Okay. سؤال ܐܚܪܝܐ ܒܘܬ music اللي هو، ܐܡܪܚ ܡܘܕܝ ܝܢܐ ܐܢ مشاكل ܕܝܢܐ ܗܘܝܐ ܨܘܕܦܘܟ ܘܐܬܝ ܠܒܝܡܐ، ܝܥܢܝ المسرح، ܘܡܨܝܬ ܥܒܕܬ ܠܗ معالجة ܒܥܕܢܐ. ܗܐ، مثلا، ܝܥܢܝ ܐܝܬ، ܦܚܠܬܐ ܬܡܙܡ، ܐܝܬ ܚܕܟܡܐ مثلا ܝܗܘܝ ܠܗ مشاكل تقنية، ܐܝܬ ܚܕܟܡܐ ܗܘܝܬܐ ܝܠܗ ܚܕ حادثة معينة ܘܗܘܝܬܐ ܝܠܗ، ܝܥܢܝ ܒܚܝܠܐ ܝܢܐ ܥܒܝܕܐ معالجة، ܡܘܕܝ ܝܢܐ ܐܢܝ ܡܢܕܝܢ̈ܐ؟ مشاكل تقنية ܠܐ ܝܢܐ مثلا ܓܘ ܩܠܐ، ܡܢ ܕܟܪܐ ܗܘܝܬܐ ܝܠܗ ܩܐܠܝ ܪܒܐ، because ܝܥܢܝ ܗܡܫܐ ܓܪܒܚ، ܐܚܪܢܐ ܚܙܝܬ ܠܐܟܐ ܥܒܕܚ sound check ܝܠܗ، ܘܐܢܐ ܗܡܫܐ مثلا ܐܝܬ ܠܝ ܚܒܪܝ، مثلا ܕܝܣܩܢ ܝܠܗ ܚܕ، ܝܠܗ sound engineer ܕܘܙܘܬܐ، ܝܥܢܝ ܠܐ مثلا، ܠܝܬ ܠܝ أجهزة ܕܓܢܝ ܩܕ ܡܝܢ ܗܡܫܐ ܗܘܢ، because ܐܘ ܫܘܠܗ ܝܠܗ، ܫܘܠܗ ܐܘ ܫܘܠܗ ܕܝܗ، ܠܐ ܐܢܐ ܬܘܢ مثلا عزوف ܐܙܠܢ ܩܠܐ ܛܠܢ ܒܝܗ، ܘܠܐ ܗܘ ܫܘܠܗ ܕܓܢܗ. ܦܐ ܟܕ ܚܕ مشاكل ܠܐ ܗܘܝ ܠܢ ܪܒܐ، ܒܣ مثلا مشاكل ܕܝܗܘܝ ܗܘܝܐ ܝܢܐ مثلا ܗܠ stage مثلا، ܒܕ ܐܬܝܐ ܝܠܗ، especially مثلا ܡܢ ܙܡܪ̈ܐ ܥܪ̈ܒܝܐ ܗܘܝܬܐ ܝܠܗ، مثلا ܐܬܝܐ ܝܠܗ ܙܡܪܐ ܕܠܐ ܙܡܪ̈ܝܬܐ، ܫܕܪܐ ܝܠܗ ܩܐܠܟ ܐܢܐ ܒܙܡܪܢ، okay؟ ܦܐ ܒܣ ܒܬ فرقة ܠܐ ܬܦܩܬܐ ܒܝܗ، فرقة ܗܘܐ ܠܗ ܡܝܬܝܐ ܩܐܠܟ مثلا ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܠܐ ܝܢܐ ܥܒܝܕܐ تمرين، ܠܐ ܝܢܐ ܥܒܝܕܐ. ܠܐ ܝܢܐ ܥܒܝܕܐ تمرين، ܦܐ ܒܬ ܐܬܝܐ ܝܢܐ ܐܝܡܢ مثلا ܐܬܝܐ ܝܢܐ the most ܝܠܗ ܒܠܟܐ ܚܝܡܐ ܩܕܡ ܥܕܢܐ، ܝܢ ܗܪ ܗܘ ܝܘܡܐ ܕܩܕܡܬܐ ܐܬܝܐ ܝܢܐ ܕحفلة. ܦܐ ܐܬܝܐ ܝܢܐ ܐܢܐ ܗܘܐ ܠܗ ܥܕܢܐ ܥܒܪܐ sound check ܝܠܗ ܠܐ ܛܡܘܕܝ. ܟ band ܗܘܐ ܝܠܗ مثلا ܟܠܢ ܩܕ ܡܚܚ، ܐܘ ܝܠܗ ܒܟܝܦܐ، ܐܘ ܝܠܗ ܒܟܝܦܐ، ܐܘ ܝܠܗ ܒܟܝܦܐ. ܘܐܢܬ مثلا ܗܘܬ ܗܘܝܐ ܐܢܬ ܐܒܘ الkeyboard، ܘܐܢܐ ܗܪ ܐܢܐ ܐܠܟ ܐܢܬ مثلا maestro ܝܡܪܝܢ. Okay؟ ܦܐ ܐܝܐ ܗܘܐ ܝܠܗ ܚܕ ܓܗܐ problem stage. ܐܢܐ ܡܐܟ ܕܝܡܪܢ، ܝܥܢܝ ܥܒܕܢ واجب ܕܝܝ ܩܕܡ ܡܐ ܐܣܩܢ. ܦܐ مثلا ܗܪ ܫܡܥ ܠܝ ܗܕܟܐ ܗܘܐ ܠܗ مثلا ܗܘܐ ܠܗ مشكلة، حاول ܢܓܛܝܢܗ as much as I can، ܩܕ ܠܐ ܡܒܝܢܐ ܒܕܐܘܐ ܡܢܕܝ. ܒܣ ܐܢܐ ܝܗܘܐ ܐܝܢ ܚܕ ܡܢ ܕܐܢܐ مشاكل ܩܕ ܗܘܝܬܐ ܝܠܗ ܪܒܐ، because ܡܢ ܩܐܠܟ ܙܡܪܐ ܠܐ ܝܠܗ ܡܝܬܝܐ مثلا فرقة ܕܝܗ، ܝܢ ܚܕ معروف، ܝܢ maestro فرقة ܕܝܗ ܩܕ نظم ܠܗ ܐܘܐ ܡܢܕܝ. ܘܠܐ ܐܘܐ ܒܬ ܐܘܐ ܐܬܐ ܠܗ ܡܢ Arizona، ܐܘܐ ܐܬܐ ܠܗ ܠܐ ܝܕܥܢ ܡܐܝܟܐ، ܐܘܐ ܐܬܐ ܠܗ ܠܐ ܝܕܥܢ ܡܘܕܝ. ܦܐ ܒܬ ܐܬܝܐ ܝܢܐ تقريبا متعهد ܠܐ ܝܠܗ ܒܥܝܐ ܦܪܥ ܠܗ ܐܬܐ مثلا ܚܕ ܫܒܬܐ ܩܕ ܐܬܘܝ ܟܠܗ ܘܗܢܐ. ܒܬ ܐܬܝܐ ܝܠܗ ܦܪܥ ܩܐ ܚܝܡܐ hotel. ܘܗܘܝܐ ܝܠܗ ܗܪ ܐܝ ܥܕܢܬܐ ܕܚܙܝܐ، أول مرة ܚܙܝܐ. ܐܢܐ ܪܒܐ ܐܢܫ̈ܐ فرق أول مرة ܚܙܝܐ ܝܢ ܗܪ ܕܘܝܡܐ. ܦܠܐ ܝܠܗ ܗܘܝܐ مثلا practice، ܒܥܝܐ ܠܗ ܚܘܬ practice، ܒܥܝܬ ܠܗ ܒܥܝܬ. ܝܥܢܝ ܟܡܐ ܕܗܘܝܬ محترفة، ܓܪܓ ܕܗܘܝܐ. ضروري، ܝܥܢܝ ܩܡ ܟܠ حفلة، ܝܥܢܝ ܕܚܙܚ ܠܗ ܘܡܢܕܝ ܕܝܕܥܚ ܠܗ، إنه ܫܩܠܝ ܠܗ ܚܕܟܡܐ ܝܘܡܢ̈ܐ ܥܒܕܝ ܥܒܕܐ practice، ܩܕ ܡܘ ܠܐ ܗܘܐ غلطة ܠܐܝܐ. ܐܚܟܝ ܗܕܝܐ ܙܘܙ̈ܐ ܟܠ ܡܢܕܝ ܚܟܘܡܐ ܝܠܗ ܒܝܗ. Exactly. ܝܥܢܝ حتى يمكن استذواق ܕܐܢܫ̈ܐ ܩܐ ܙܡܪܐ ܫܘܚܠܦ ܠܗ، ܝܥܢܝ ܩܡ ܠܗ ܓܘܓܐ الغلطة. ܫܡܥ ܠܗ غلطة ܠܐ ܫܡܥ ܠܗ، ܠܐ ܝܢܐ، ܝܥܢܝ ܠܐ ܝܢܐ ܡܝܘܙܐ ܐܘ ܡܢܕܝ. ܦܐ ܗܕܝܐ ܒܚܫܒܢ ܚܕܟܡܐ ܩܝܡܚ ܟܠܚ، ܝܥܢܝ ܓܘܓܚ ܡܘܕܝ ܐܡܪܐ ܪܘܒܢ، ܝܥܢܝ ܚܕ ܠܢ ܡܢ ܬܘܬܐ. ܝܠܐ ܚܕܟܡܐ ܓܘܓܚ. ܝܠܐ. ܪܘܒܢ، ܗܕܝܐ ܚܕܟܡܐ ܚܕܟܐ ܗܡܙܡ ܒܣ ܕرياضة، ܡܐܟ ܕܡܘܕܟܪܘܟ ܒܬܦܩܬܐ، ܒܫܘܪܝܐ ܕܬܦܩܬܢ، إنه ܐܝܬ ܗܘܐ، ܝܥܢܝ، ܕܪܒܬ ܗܘܐ ܐܢܫ̈ܐ، كمال أجسام وعضلات ܘܐܢܝ، ܡܐܟ ما شاء الله ܝܘܚ ܒܚܙܝܐ نتائج ܕܗܘ ܡܢܕܝ ܐܠܘܟ. ܗܕܝܐ ܐܝܬܠܘܟ ܥܕܢܐ ܩܐ ܕܐܢܝ ܡܢܕܝܢ̈ܐ؟ ܠܝܬ ܠܝ ܪܒܐ ܥܕܢܐ ܩܕ ܥܒܕܢ تدريب ܩܐ ܐܢܫ̈ܐ، ܝܥܢܝ، ܠܐ ܝܠܗ، ܝܥܢܝ، I wish مثلا ܗܘܐ 25 ܣܥܬ̈ܐ ܓܘ ܝܘܡܐ، ܓܒܐ ܕ24 ܣܥܬ̈ܐ ܠܝܬ، ܦܐ ܒܠܓܢ. ܒܣ ܝܥܢܝ ܝܘܝܐ ܚܕ ܓܗܐ مثلا ܫܩܠܢ ܚܕ ܬܪܝ مثلا، ܬܡܐ ܝܥܢܝ ܗܠܐ ܕܪܘܒܬ، ما شاء الله. ܠܐ ܫܒܩ ܡܢܕܝ، ܟܠ ܡܢܕܝ ܒܥܝܐ ܗܘܐ ܠܝ خصائص زايد، ܗܘܐ ܠܝ خصائص زايد. Yes، ܝܥܢܝ، لأن ܚܕ ܓܗܐ ܡܚܒܪܝ ܠܝ، ܐܝܬ ܠܝ ܚܒܪ̈ܘܬܐ مثلا، نصيحة ܗܒܠܝ، ܐܢܐ no، ܐܢܐ ܓܘܘܒܢ ܟܠܗ، because ܝܥܢܝ ܩܡܘ ܠܐ ܝܗܒܢ نصايح. ܒܣ ܩܐ ܓܢܝ ܐܢܐ ܟܠ ܝܘܡ ܝܗܒܢ، ܟܠ ܝܘܡ ܝܥܢܝ ܟܡܐ ܥܒܕܬ تدريب ܘܐܝܐ؟ ܐܚܪܢܐ ܐܢܐ ܝܥܢܝ أقل شي ܩܝܡܢ جدول ܕܝܝ ܐܢܐ ܡܫܝ ܩܝܡܢ 4:30 ܩܕܡܬܐ. ܩܝܡܢ، ܗܙܪܢ ܓܢܝ، ܨܠܢ ܨܠܘܬܝ ܘܐܛܠܥ، ܡܐܟ ܕܐܡܪܝ. رياضة. ܪܚܛܐ، رياضة. ܪܚܛܐ ܝܢ ܠܐ، ܝܠܗ ܗܪ gym ܝܙܢ. ܪܚܛܐ ܗܡ ܫܒܩܢ ܚܕ ܓܗܐ ܬܪܝ ܓܗ̈ܐ ܓܘ ܫܒܬܐ، ܡܓܒܢ ܝܘܡܢ̈ܐ حسب ܝܠܗ. ܘܝܕܥܬ ܠܟ ܪܒܐ ܣܢܝܢܬܐ ܝܠܗ ܐܙܠܬ ܕܘܟܢ̈ܐ، ܬܪܝ ܡܬܪ̈ܐ. ܝܥܢܝ ܐܢܐ ܓܦܢܝ ܡܚܒܢܗ. ܒܣ أكثر شي ܝܗܘܢ مثلا ܓܘ gym ܝܠܗ ܐܢܐ، ܦܐ ܩܝܡܢ ܩܕܡܬܐ ܥܒܕܢ ܗܘ ܡܢܕܝ، ܘܚܪܬܐ ܫܪܢ ܝܘܡܝ ܘܐܝܐ. ܦܐ ܝܥܢܝ almost every day ܗܡܫܐ ܝܗܘܢ ܗܕܟܐ ܡܢܕܝ ܥܒܕܐ. ܨܦܝܝ، ܝܥܢܝ إنه تمرين ܐܡܪܘܟ كامل. ܨܦܝܝ ܐܘ ܕܠܝܬ ܠܗ ܥܕܢܐ ܐܡܪܚ ܠܐ ܡܨܐ ܩܐܡ ܗܕܟܐ ܓܠܕܐ ܩܕܡܬܐ ܘܐܝܐ، وما شاء الله نشيط ܝܘܬ. ܝܥܢܝ ܡܘܕܝ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܕܥܒܕ ܠܗ؟ ܝܥܢܝ ܩܕ ܦܐܫ body ܕܝܗ ܝܥܢܝ رشيق ܘܐܝܐ. ܝܥܢܝ keep in shape ܝܥܢܝ. ܠܐ ܒܥܝܚ ܒܢܚ عضلات. ܐܝܐ ܕܠܝܬ ܠܗ ܥܕܢܐ ܠܐ ܚܫܒܐ ܚܕ ܡܢܕܝ ܕܘܙ ܝܠܗ. ܐܝܙܢ ܩܡܘ ܐܝܐ حجة ܕܝܠܗ دائما ܝܡܪ ܠܐ ܝܠܗ ܕܘܙ؟ ܟܠ رياضيين ܝܡܪܝ ܠܐ ܝܠܗ ܕܘܙ. ܕܘܙ، ܠܐ ܝܠܗ ܕܘܙ. Because ܐܢܐ ܕܐܟܝ ܚܫܒܢ مثلا، ܐܘܐ مثل ܕܐܡܪܝ، ܝܥܢܝ ܐܡܪܚ ܠܗ ܒܥܪܒܝ، العقل السليم في الجسم السليم. So ܐܘܐ ܝܠܗ ܪܒܐ مهم، ܝܥܢܝ health ܕܒܪܢܫܐ، خاصة ܠܐܟܐ ܒܝܕܥܝܐ ܕܐܢܫܐ ܒܠܓܐ ܝܠܗ ܫܘܠܐ، ܡܢܫܘܝܐ ܝܠܗ ܒܣ ܕܐܘܐ ܡܢܕܝ. ܡܢ ܡܢܫܘܝܐ ܒܣ ܕܐܘܐ ܡܢܕܝ، ܝܥܢܝ ܪܒܐ ܡܢܕܝܢ̈ܐ ܒܚܪܒܐ ܝܢܐ، ܝܥܢܝ ܒܚܪܒܐ ܝܠܗ صحة ܕܝܟ، ܡܢ ܚܪܒܐ صحة ܕܝܟ ܘܐܢܐ ܒܚܪܒܐ ܫܘܠܢܟ. ܦܐ ܐܢܐ ܠܐ ܡܨܢ مثلا ܠܐ ܗܘܝ ܠܗ ܚܕ صحة ܨܦܝܝ ܘܡܪܚܛܬ ܗܕܟܐ ܡܢܕܝܢ̈ܐ ܥܒܕܬ ܒܝܕܥܝܐ ܓܪܓ ܗܘܐ ܡܢܕܝ. ܦܐ ܝܠܗ ܡܢܕܝ ܪܒܐ مهم، ܓܪܓ ܫܒܩܬ ܠܗ. ܡܢ ܥܒܕܬ ܠܗ ܚܕ ܡܢܕܝ مهم، ܗܡܫܐ ܒܬ ܗܘܝ ܠܟ ܥܕܢܐ ܩܐܠܗ. ܣܒܒ ܡܐܟ ܕܐܡܪܝ ܩܐܠܟ، ܫܘܠܐ ܒܬ ܐܙܠ ܘܒܬ ܐܬܐ، ܡܢܕܝܢ̈ܐ ܒܬ ܐܙܠܝ ܒܬ ܐܬܝ، ܒܣ صحة ܗܪ ܚܘܪܒܛ ܠܗ ܚܕܟܐ زحمة ܝܠܗ. ܘܠܐ ܚܕܟܐ زحمة، ܪܒܐ زحمة ܝܠܗ. ܨܦܝܝ، ܐܝܬ ܗܘܐ ܚܕ ܓܗܐ ܩܪܝ ܠܝ ܚܕ مقال إنه ܐܢܝ ܕܗܘܝ ܠܗܘܢ عضلات ܐܡܪܚ ممكن أثر الحركة أصابع ܕܝܗ ܓܘ ܐܙܦ. ܐܝܬ ܗܕܟܐ ܡܢܕܝ ܝܢ ܐܢܬܝ؟ Yes، ܐܝܢ ܐܝܬ ܠܗ، حسب ܕܡܘܕܝ ܥܒܕܐ مثلا. مثلا ܐܝܬ ܗܘܐ ܫܢ̈ܐ ܐܚܪ̈ܢܐ مثلا ܒܥܝܢ ܥܒܪܢ ܗܘܐ ܪܒܐ ܓܘ ܕܐܢܝ competition ܘܐܢܝ كمال أجسام. ܡܚܒܢ ܗܘܐ ܥܒܪܢ ܗܘܐ، ܒܣ ܚܪܬܐ ܪܚܩܢܝ ܡܢܗ ܘܐܡܪܝ ܒܣ، لأنه بأثر العزف. ܠܐ ܩܐ عزف، بأثر الصحة. ܣܒܒ ܐܝܬ ܠܗ ܪܒܐ ܡܢܕܝܢ̈ܐ ܕܓܢܗ، ܠܐ ܒܥܝܢ ܗܡܙܡܢ ܒܣ، ܒܣ ܐܡܪܝ ܠܐ، ܐܝܐ ܒܥܝܐ ܠܗ ܚܕ حلقة ܐܚܪܬܐ. ܚܕ حلقة ܐܚܪܬܐ. ܦܐ ܐܡܪܝ ܒܣ ܒܫܒܩܢ ܗܘܐ ܐܟܠܬܐ طبيعي وتمرين ܘܗܡܫܐ ܒܫܒܩܢ ܗܘܐ ܡܢܕܝ. يأثر ܗܐ، ܩܕ ܛܥܢܬ ܝܘܩܪܐ يأثر الحركة أصابع. ܦܐ ܦܝܫܬܐ ܝܠܗ ܡܘ ܓܪܓ ܥܒܕܬ، ܓܪܓ ܥܒܕܬ ܩܐ ܕܗܘ ܒܪܢܫܐ عادي ܕܝܠܗ ܥܒܕܐ تمرين، ܓܪܓ ܥܒܕ ܒܘܫ ܙܘܕܐ تمرين ܡܢ ܕܗܘ ܐܘ ܕܝܠܗ تطوع ܦܪܝܣ ܕܗܘ ܡܢܕܝܢ̈ܐ. ܦܐ ܐܝܐ ܫ ܥܕܢܐ ܝܠܗ، ܒܝܕܥܝܐ. طبعا، طبعا. So، ܗܕܟܐ ܝܠܗ ܗܘܝܐ. ܐܬ ܪܒܐ ܕܡܘܟܫܚܐ ܓܢܘܟ. ܕܟܠ ܡܢܕܝ. ܠܐ ܡܘܪܢ ܥܕܢܝ، ܠܐ ܫܒܩܢ ܡܘܪܢ ܥܕܢܝ ܒܚܕ ܡܢܕܝ ܠܝܬ ܠܝ فايدة ܡܢܗ، ܗܕܟܐ ܬܚܡܢ ܗܡܫܐ. ܦܐ ܗܕܟܐ ܝܠܗ ܗܘܝܬܐ. ܗܘܝܐ ܝܠܗ ܬܚܡܢܬܐ ܕܘܙ. ܨܦܝܝ. ܡܘܕܝ ܝܢܐ ܐܢ ܚܡܫܐ ܐܟܠܝܬ̈ܐ، ܐܘ ܒܥܝܬ ܐܡܪܬ ܬܠܬܐ ܐܟܠܝܬ̈ܐ ܕܪܒܐ ܒܥܝܬ ܠܗܘܢ؟ ܐܝܢܐ ܠܝܬ ܡܨܝܐ ܐܟܠܬ ܠܗܘܢ ܪܒܐ ܣܒܒ، ܝܥܢܝ، الجسم الرياضي يتطلب ܐܡܪܚ ܚܕ ܦܗܪܣ معين. ܐܝ ܐܟܠܝܬ̈ܐ ܕܒܝܬܐ، ܝܥܢܝ خاصة ܝܡܝ ܕܒܫܠܐ، ܝܥܢܝ، ܘܐܢܐ ܝܕܥܢ ܟܠܗ ܝܡܘ̈ܬܐ ܕܝܢ ܝܕܥܝ ܒܫܠܝ. مصيبة ܝܢܐ ܒܕܐܘܐ ܡܢܕܝ، ܗܐ. So، ܝܥܢܝ، ܐܝܟܐ ܕܝܢ ܚܝܫܐ، ܝܥܢܝ، ܛܝܡܢ ܚܕ ܡܢܕܝ ܒܣܝܡܐ ܠܝܬ. So، ܗܪ ܐܢܐ ܐܟܠܝܬ̈ܐ ܕܝܢ، ܝܥܢܝ، ܠܐ ܝܕܥܢ ܟܠ ܚܕ ܐܝܬ ܠܗ ܐܢܐ ܕܓܢܗ. ܦܐ، ܕܘܠܡܐ ܝܠܗ، ܪܙܐ ܝܠܗ، ܫܘܪܒܐ ܝܠܗ، ܐܢܐ ܡܢܕܝܢ̈ܐ ܟܠܗ ܒܣܝܡܐ ܝܢܐ، ܡܕܥܝܢ. So ܐܢܐ ܡܘܕܝ ܫܩܠܢ ܐܕܝܐ مثلا حجة ܝܡܝ ܗܠ ܐܕܝܐ ܓܘ ܣܢܐ ܙܝܢܐ، ܒܚܝܬ ܐܠܗܐ ܒܥܝܢ ܡܝܢ ܠܐܟܐ. ܒܚܝܬ ܐܠܗܐ. ܦܠܐ ܐܙܠܢ ܬܡܐ مثلا ܝܘܢ حرمة ܓܢܝ ܚܕ، ܘܝܕܥܢ ܠܐܟܐ سان Diego ܐܝܬܠܢ ܪܒܐ مطاعم ܓܘܗ ܟܠܗ ܐܟܠܝܬ̈ܐ شرقية. ܩܘܪܒܐ ܝܢܐ، ܦܐ ܒܣ ܠܐ ܐܙܠܢ. ܝܥܢܝ ܦܝܫܐ مثلا ܚܕ ܝܪܚܐ، ܬܪܝ ܝܪ̈ܚܐ ܝܠܗ ܐܙܠܢ ܚܕ ܡܢܕܝ ܐܟܠܢ. ܝܥܢܝ ܗܡܫܐ ܕܓܢܝ ܥܒܕܢ ܐܟܠܬܐ ܕܓܢܝ. ܐܝܓܗ ܦܐ ܫܩܠܢ ܚܓܪ ܩܕ ܐܙܠܢ ܣܢܐ ܙܐ ܡܢܫܝܢ ܓܢܝ ܬܡܐ. ܐܝܬ إجازة ܩܐ ܪܫܩܐ ܘܐܢܝ ܡܢܕܝܢ̈ܐ. ܚܕ ܓܗܐ ܐܙܠܢ ܒܘܫ ܙܘܕܐ ܡܢ إجازة ܠܝܬ، ܐܡܪܢ ܡܘܕܝ ܠܝ ܒܓܢܝ، ܐܙܠܢ ܕܥܪܢ ܒܘܫ ܨܦܝܝ. ܐܢܫܐ ܚܕܟܐ ܙܚܡܬ ܝܠܗ، ܝܥܢܝ ܐܟܠܬܐ ܕܝܢ ܡܐܟ ܕܝܬ ܒܐܡܪܐ ܟܠܗ ܒܣܝܡܐ ܝܢܐ ܘܐܢܫܐ ܒܥܝܐ ܗܘܐ رياضي، ܐܝܓܗ ܐܚܪܢܐ ܓܪܓ حرم ܠܗ ܓܢܗ. ܨܦܝܝ. ܡܘܕܝ ܝܢܐ، ܚܕܟܐ ܒܩܪܢܘܟ أسئلة خارج عن المجالات ܕܝܘܟ. ܐܡܪܚ أسئلة اجتماعية ܝܢܐ. ܡܘܕܝ ܝܠܗ ܗܘ ܡܢܕܝ ܕܫܒܩ ܠܗ ܪܘܒܝܢ ܚܕܝܐ ܪܒܐ؟ ܥܒܕ ܠܝ ܗܠܝ تسلسل ܕܐܢܝ ܡܢܕܝܢ̈ܐ. ܚܘܒܐ، عائلة، ܝܥܢܝ ܐܒܗܘܟ، ܫܘܠܐ. ܐܢܝ ܒܥܒܕ ܠܗ تسلسل. ܩܕܡܝܐ. تسلسل ܝܠܗ أكيد ܚܘܒܐ ܡܢ ܩܕܡܝܬܐ. Because ܐܪ ܕܗܘܐ ܠܗ ܚܘܒܐ، ܐܝ ܡܢܕܝܢ̈ܐ ܐܚܪ̈ܢܐ ܟܠܗ ܐܬܝ ܒܬܪܗ. وأكيد ܗܘ ܡܢܕܝ ܕܬܪܝ ܝܠܗ family. ܣܒܒ family ܪܒܐ important. ܝܥܢܝ ܪܫܡ ܕܗܘ ܡܢܕܝ ܪܒܐ. سند ܕܒܪܢܫܐ. ܘܫܘܠܐ، ܗܘ ܡܢܕܝ ܕܛܠܒ، ܒܣ ܫܘܠܐ ܠܐ ܚܫܒܢ ܝܠܗ ܚܕ ܡܢܕܝ، ܝܥܢܝ، ܪܒܐ مهم. ܐܢܐ ܚܫܒܢ ܡܘ ܐܢܬ ܐܝܬܠܟ، مثلا ܟܡܐ ܓܪܒܬ ܡܨܝܬ ܩܕܡܬ ܚܕ ܡܢܕܝ. مثلا ܗܘܐ ܚܕ ܫܘܠܐ عادي، okay، ܝܘܢ ܦܠܚܐ، ܒܣ ܫܘܠܐ ܝܙܠ ܝܬ ܗܘ ܡܢܕܝ. ܒܣ ܗܘ ܡܢܕܝ ܕܡܚܕܝ ܠܝ، مثلا ܐܢܐ ܕܐܟܝ ܥܒܕ ܠܝ ܒܕܗܘ ܡܢܕܝ، ܒܝܕܥܝܬ؟ ܡܘ ܫܘܠܐ ܕܗܘܐ، ܗܘ ܡܢܕܝ ܡܚܕܝ ܠܝ، yes. ܒܣ كتسلسل أكيد ܝܠܗ ܚܘܒܐ ܗܘ ܩܕܡܝܐ ܡܢ ܟܠ ܡܢܕܝ، yes. ܡܘܕܝ ܝܠܗ ܗܘ ܡܢܕܝ ܕܫܒܩ ܠܘܟ، ܝܥܢܝ، ܗܘܬ دائما قلق، ܠܐ راحة، ܝܥܢܝ ܬܚܡܢܬ ܒܝܗ ܓܘ ܚܝܘܬܐ؟ ܝܗܘܐ ܗܕܟܐ، أكيد ܗܕܟܐ ܡܢܕܝܢ̈ܐ ܝܗܘܐ، ܐܢܫܐ ܕܠܐ ܗܘܐ، ܝܥܢܝ ܝܗܘܐ قلق، ܝܗܘܐ ܗܢܐ، ܒܣ ܗܘ ܡܢܕܝ ܓܘܪܒܢ، ܝܥܢܝ ܟܡܐ ܫܢ̈ܐ مثلا ܥܒܝܕܘܢ ܓܢܝ ܩܕ ܠܐ ܪܫܡ ܕܗܘ ܡܢܕܝ ܪܒܐ، ܒܝܕܥܝܬ؟ ܦܐ حاليا ܐܕܝܐ ܐܡܪܢܟ، ܠܝܬ ܠܝ، أهم شي ܒܣ ܬܚܡܘܢܢ، ܬܚܡܢܢ، ܝܥܢܝ، family ܕܝܝ ܗܘܝܐ ܗܡܫܐ راحة، ܗܘܝ ܚܕܝܐ. ܐܡܪܚ استقرار ܕܚܝܘܬܐ ممكن. ܐܚܪܢܐ استقرار، أكيد ܗܘܢ ܡܢܗ ܠܐ، ܒܣ ܝܥܢܝ كأكثر شي ܗܡܫܐ ܬܚܡܢܢ ܒܣ، ܝܥܢܝ، ܗܘܐ ܐܢܐ ܡܢܕܝܢ̈ܐ، أهم شي ܐܢܐ، because ܐܢܐ ܩܐ ܓܢܝ ܝܪܦܢ ܓܢܝ ܟܠ ܡܢܕܝ، ܠܐ ܬܚܡܢܢ، ܝܥܢܝ، ܗܘ ܚܕ ܡܢܕܝ ܦܠܛ، ܚܕ ܡܢܕܝ ܨܦܝܝ ܡܢܗ ܠܐ ܗܘܐ ܨܦܝܝ، ܝܪܦܢ ܓܢܝ، ܦܐ ܠܐ ܪܒܐ ܝܙܕܥܢ ܗܕܟܐ ܡܢܕܝ، ܒܣ ܗܡܫܐ ܝܘܐ ܬܚܡܢܬܐ family. Yes. ܡܘܕܝ ܝܠܗ، ܐܕܝܐ ܒܬ ܐܡܪܢܘܟ ܐܢܐ، ܝܥܢܝ، كلمات ܘܐܡܪܬ، ܒܣ ܘܐܡܪܬ ܒܥܝܬ ܥܒܪܬ ܐܠܗ بكلمة وحدة، ܝܢ ܒܥܝܬ جملة، ܒܟܝܦܘܟ، as you like، ܝܥܢܝ. غيرة. غيرة ܡܘܕ ناحية غيرة، غيرة، ܝܥܢܝ، ܐܡܪܚ ܠܗ سلبية ܝܢ إيجابية؟ ܡܐܟ ܕܒܥܝܬ ܫܩܠܬ ܠܗ، ممكن ܨܕܦܬܘܟ ܝܠܗ غيرة سلبية ܘܐܬܪܬܐ ܝܠܗ ܚܝܘܬܘܟ، ممكن ܗܘܝܐ إيجابية ܫܩܬܘܟ ܝܠܗ ܒܘܫ ܨܦܝܝ. ܦܐ ܡܘܕܝ ܝܠܗ رأيك؟ ܐܢܐ ܗܡܢ ܡܐ ܒܘܨܦܬ ܠܗ ܝܥܢܝ؟ Yeah، غيرة سلبية ܗܝܟ ܥܕܢܐ ܠܐ ܝܠܗ ܗܘܝܬܐ، because ܝܕܥܢ ܓܢܝ مثلا، ܒܥܝܢ ܚܕ ܡܢܕܝ، ܝܥܢܝ ܗܡܫܐ ܡܬܢ ܒܠܝ ܐܠܗ، ܝܙܠܢ ܫܩܠܢ ܠܗ ܥܒܕܢ ܠܗ. ܒܝܕܥܝܬ؟ ܡܬܢ ܐܠܗܐ ܓܘ ܐܘܪܚܝ، ܘܐܢܐ ܝܥܢܝ ܢܦܠܢ ܒܬܪܗ ܥܒܕܢ ܠܗ. ܦܐ ܗܝܟ ܓܪܓ ܠܐ ܗܘܝ ܠܝ، ܘܠܐ ܝܠܗ ܗܘܝܬܝ، ܒܝܕܥܝܬ؟ ܠܐ ܬܚܡܢܢ ܒܣ ܕܐܘܐ ܡܘ ܐܝܬ ܠܗ، ܐܘܐ ܡܘ ܠܝܬ ܠܗ. غيرة إيجابية، yes، ܪܒܐ. مثلا، ܚܙܝܐ ܝܘܢ ܐܘܐ ܗܘܐ ܠܗ ܒܚܕ ܚܩܠܐ، ܐܘܦܢ ܠܐ ܗܘܢ مثلا ܐܢܐ ܥܒܕܐ ܡܢܕܝܢ̈ܐ ܨܦܝܝ ܒܚܕ ܡܢܕܝ، ܒܣ ܐܘܐ ܝܠܗ ܥܒܕܐ ܒܚܕ ܡܢܕܝ ܗܡ ܨܦܝܝ ܝܠܗ ܥܒܕܐ، ܦܐ ܐܢܐ ܒܝܠܦܢ ܡܢܗ، ܒܝܕܥܝܬ؟ ܒܥܝܢ ܐܘܦ ܐܢܐ ܗܘܢ ܡܐܟ ܕܝܗ. ܦܐ مثلا ܓܪܒܢ ܗܘܢ ܡܐܟ ܕܗܘ ܡܢܕܝ، ܝܢ ܗܘܢ ܒܘܫ ܨܦܝܝ. ܦܐ ܐܝܐ ܚܫܒܢ غيرة إيجابية، because ܒܥܝܢ ܗܘܢ ܚܕ ܡܢܕܝ، ܒܥܝܢ ܗܘܢ ܒܘܫ ܨܦܝܝ ܒܝܗ، ܡܛܢ ܒܝܗ، yeah. ܨܦܝܝ. علاقات اجتماعية. علاقات اجتماعية ܝܢܐ مهم ܘܝܢܐ ܠܐ ܝܢܐ مهم ܚܕ ܚܕ ܓܗܐ. مهم ܝܢܐ ܩܕ، ܝܥܢܝ، مثلا، ܝܥܢܝ، خاصة ܕܐܘ ܙܒܢܐ ܝܠܗ ܚܕܟܡܐ زحمة علاقات اجتماعية، because ܪܒܐ ܐܝܬܢ مثلا، ܡܐܟ ܕܐܡܪܝ شغلات، ܡܢܕܝܢ̈ܐ سلبية ܝܗܘܝ ܓܘܗ، ܐܘܐ ܒܗܡܙܡ ܠܕܐܘܐ، ܐܘܐ ܒܗܡܙܡ ܠܕܐܘܐ. ܐܢܐ ܠܝܬ ܠܝ ܥܕܢܐ ܩܕ ܚܕ ܡܢܕܝ. ܒܝܕܥܝܬ؟ ܐܘ ܕܗܡܙܡ ܒܣ ܕܐܘܐ ܒܗܕܟܐ، ܐܘܐ ܡܢܕܝ ܪܒܐ ܦܪܝܩܚ ܡܢܗ. ܒܣ علاقات اجتماعية ܩܕ ܚܕ ܝܠܗ ܐܘܐ مثلا، ܝܥܢܝ ܒܫܩܠܐ ܚܕ ܡܢܕܝ ܨܦܝܝ ܡܢܗ، مثلا ܫܘܠܐ ܝܠܗ، ܝܢ ܒܫܩܠܐ ܚܕ ܗܘܝܬ علاقة ܓܘ ܫܘܠܐ ܝܠܗ، ܒܝܕܥܝܬ؟ ܗܘܝܬ علاقة مثلا ܐܢܫ̈ܐ ܒܘܫ ܒܝܕܥܝܚ، ܒܚܒܛܐ ܕܐܢܫ̈ܐ، ܒܚܡܠܬ ܡܢܗ، ܒܚܡܠܢܐ ܒܝܟ. ܐܝܐ ܚܫܒܢ علاقات ܨܦܝܝ ܝܢܐ. So، ܐܝܬܢ ܠܐܟܐ ܦܝܫܐ ܗܕܟܐ علاقات؟ ܒܚܫܒܬ؟ ܟܡܐ ܓܘ 100 ܒܝܗܒܬ؟ ܝܥܢܝ ܒܝܢ ܬܪܘܝ علاقات، ܐܢܝ ܐܚܪܢܐ. ܝܥܢܝ علاقات بشكل عام ܐܡܪܚ المثمرة، ܡܐܟ ܕܐܡܪܚ إيجابية، ܟܡܐ ܓܘ 100 ܝܢܐ ܦܝܫܐ؟ ܐܝܬ، ܐܢܐ ܐܡܪܢܟ، ܝܥܢܝ، ܐܘܐ ܠܐ ܝܕܥܢ ܕܐܟܝ ܝܘܢ ܩܐܠܟ percentage، ܒܣ ܐܢܐ ܕܐܡܪܢܟ ܐܝܬܢ ܐܢ ܛܘܝܐ ܕܒܪ ܗܘ ܡܢܕܝ ܙܐ. ܐܢ ܠܐ ܡܬܠܐ ܐܢܫܐ ܠܝܬ ܥܕܢܐ ܛܘܝܐ، ܠܐ، ܠܐ، ܒܣ ܐܢܬ ܦܠܚܐ ܒܠܝܠܐ ܒܝܘܡܐ ܕܐܟܝ ܛܘܝܐ. ܐܘ ܙܚܡܬ، ܝܥܢܝ، ܡܢ ܗܕܟ ܚܙܬ ܠܝ ܝܢ ܠܐ ܗܘܢ مثلا ܪܒܐ ܦܠܛܐ ܡܢ ܐܢܫ̈ܐ، because ܝܢ ܒܥܝܢ ܦܠܛܢ، ܒܚܒܛܢ مثلا ܕܐܢ ܐܢܫ̈ܐ ܩܕ ܐܝܬܠܗܘܢ ܗܓܐ. مثلا ܥܘܡܪܐ ܝܠܗ، مثلا ܗܪ ܚܒܪ̈ܘܬܝ ܒܓܢܝ ܐܝܬ ܠܝ ܚܒܪ̈ܘܬܐ، ܐܢܫ̈ܐ ܕܝܕܥܢ ܠܗܘܢ، ܐܢܫ̈ܐ ܕܝܢ ܒܝܕܥܝܐ. Yes. ܨܦܝܝ. ܡܢܕܝ ܐܚܪܝܐ، ܐܡܪܝܟܐ. ܡܐ ܝܠܗ ܐܡܪܝܟܐ؟ ܐܡܪܝܟܐ، ܡܘܕܝ ܝܠܗ رأيك ܒܚܝܘܬܐ ܓܘ ܐܡܪܝܟܐ؟ والله ܐܡܪܝܟܐ ܝܠܗ ܡܐܟ ܕܐܡܪܝ بلد الأحلام ܝܠܗ. ܗܘ ܕܐܬܐ ܠܕܐܘܐ ܐܬܪܐ، ܝܥܢܝ، بغض النظر ܩܕ ܝܢܐ ܪܒܐ ܫܡܥܝܐ ܕܡܢܕܝܢ̈ܐ ܕܝܢܐ ܠܐ ܝܢܐ مثلا ܗܘܝܐ ܨܦܝܝ، ܚܘܟܡܐ ܪܒܐ ܗܕܟܐ ܝܠܗ، أسعار ܘܝܢܐ ܗܕܟܐ. ܝܥܢܝ ܚܙܝܐ ܕܚܕ ܓܗܐ ܚܕܟܡܐ ܓܘ ܕܐܢܝ ܐܬܪ̈ܘܬܐ ܠܝܬ ܪܒܐ ܟܪ̈ܣܛܝܢܐ، ܐܚܢܢ مثلا ܐܬܝܚ ܡܢ عراق. ܝܠܝܦܚ ܟܪܣܛܝܢܘܬܐ، ܐܝܬܠܢ ܗܝܡܢܘܬܐ ܪܒܐ. ܡܘܫ ܡܢ ܕܐܢܝ ܕغرب. ܝܥܢܝ ܒܥܝܬ ܠܗ، ܒܥܝܬ ܠܗ، ܒܣ ܐܝܬܠܢ ܗܝܡܢܘܬܐ. طبعا. ܪܒܐ ܝܠܗ. ܦܐ ܡܢܕܝ ܐܢܐ ܒܚܙܝܐ، yes. بغض النظر، ܒܣ ܝܠܗ ܒܚܕ ܐܘܪܚܐ ܐܚܪܬܐ ܝܠܗ ܒܪܝܟ. أحلام ܕܝܚ، ܝܥܢܝ، ܥܕܬܐ مثلا ܐܢܐ ܟܡܐ ܕܡܚܘܒܐ ܥܒܕܢ ܡܢܕܝܢ̈ܐ، ܠܐ ܚܫܒܐ ܡܨܢ ܗܘܐ ܪܒܐ ܥܒܕܢ ܗܘܐ ܓܘ عراق، because ܠܝܬ ܠܗ، ܠܐ ܒܣ ظروف، ܒܣ ܠܝܬ فرص. ܝܥܢܝ ܠܐ، ܒܥܝܬ ܠܗ ܒܥܝ، ܐܘܦܢ ܥܒܕܬ فرصة ܩܐ ܓܢܟ، ܠܐ ܡܛܝ ܗܝܟ ܕܘܟܬܐ، because ܠܝܬ ܚܕ ܡܢܕܝ ܡܢ ܒܬܪܗ، ܒܝܕܥܝܬ؟ ܐܘܐ ܐܬܪܐ no. ܡܘܕ ܒܥܝܬ، ܡܘܕ ܬܚܡܘܢܐ ܒܣ ܡܨܬ ܥܒܕܬ ܠܗ، ܡܨܬ ܩܢܝܬ ܚܕ ܡܢܕܝ ܡܢܗ. ܦܐ ܐܘܐ ܡܢܕܝ ܒܪܝܟܐ ܝܠܗ ܒܕܐܘܐ ܐܬܪܐ ܝܠܗ ܐܘܐ، أكيد. Yes. كلمة ܕܝܘܟ ܐܚܪܝܬܐ، ܐܘ ܡܠܬܐ، ܡܐܟ ܕܐܡܪܚ ܒܣܘܪܬ، ܐܚܪܝܬܐ ܩܐ ܩܢܝܬܐ العراقية السريانية ܘܩܐ ܐܢܫ̈ܐ ܕعراق ܟܠܗ. ܡܠܐ ܗܘܝܬܘܢ ܪܒܐ ܒܣܝܡ̈ܐ ܠܕܐܝܐ ܬܦܩܬܐ، ܗܘܝܬ ܪܒܐ ܒܣܝܡܬܐ ܒܘܢ، ܘܒܪ ܟܡܐ ܪܓܐ ܐܚܘܢܟ ܡܝܩܪܐ ܐܕܡܘܢ، ܚܒܪ̈ܘܬܢ ܐܚܘܢ سان Diego، ܗܘܝܐ ܒܣܝܡܬܐ ܪܒܐ قناة عراقية سريانية، ܪܒܐ ܚܕܝ ܠܝ ܒܕܐܝܐ ܬܦܩܬܐ، ܒܚܝܠܐ ܕܐܠܗܐ ܫܩܠ ܠܘܟܘܢ ܚܕ ܡܢܕܝ ܨܦܝܝ ܡܢܗ، ܘܒܚܝܠܐ ܕܐܠܗܐ ܒܬ ܬܦܩܚ، أكيد، ܕܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ، ܣܒܒ ܐܚܢܢ ܗܘܝ ܠܢ ܐܝܩܪܐ ܕܚܙܚ ܒܢܝ̈ ܐܘܡܬܢ ܡܛܝܐ ܠܚܕ ܫܘܝܐ ܝܢ level ܪܒܐ ܨܦܝܝ ܓܘ ܕܐܘܐ ܐܬܪܐ ܢܘܟܪܝܐ، ܘܡܢܕܝ ܕܚܫܒܢ ܐܢܫܐ ܝܠܦ ܡܢ ܕܐܢܝ ܬܦܩܝܬ̈ܐ ܝܠܗ إرادة. ܐܢܫܐ ܐܝܓܗ ܕܗܘܝ ܠܗ إرادة وقوة تحمل ܡܨܐ ܡܛܐ ܠܟܠ ܡܢܕܝ، النيشة ܕܝܗ ܘهدف ܕܝܗ. ܐܝܢܐ ܬܪܝ ܡܢܕܝܢ̈ܐ، ܬܐ ܗܡܫܐ ܝܗܒܢ نصائح، مثلا ܩܐ شباب ܝܢܐ، ܝܢ ܐܢܫ̈ܐ ܬܙܐ ܕܝܢܐ ܒܥܝ ܥܒܕܝ ܗܘ ܡܢܕܝ، ܐܝܢܐ ܐܢܐ ܗܡܫܐ ܫܩܠܢ ܬܪܝ ܡܢܕܝܢ̈ܐ ܓܘ ܚܝܘܬܝ ܓܘܓܢ ܒܝܗ ܝܠܗ، ܓܪܓ ܕܗܘܐ ܠܟ ܗܝܡܢܘܬܐ ܒܬ ܐܠܗܐ أول شي. There's no way. ܠܐ ܗܘܐ ܠܟ ܗܘ ܡܢܕܝ ܠܐ ܡܛܬ ܗܝܟ ܕܘܟܬܐ، ܗܘ ܡܢܕܝ ܝܥܢܝ ܟܡܐ ܕܓܪܒܬ، ܡܨܝܬ ܡܛܝܬ ܚܕ ܕܘܟܬܐ، ܒܣ ܐܝܬܠܟ level. ܠܐ ܡܨܝܬ ܡܛܝܬ بعد ܡܢ ܐܚܪܢܐ، ܗܪ ܒܟܠܝܬ ܚܕ ܕܘܟܬܐ. ܘܡܢܕܝ ܬܪܝ ܗܝܡܢܘܬܐ ܒܓܢܟ، ܝܥܢܝ ܗܡܫܐ ܐܢܐ ܬܪܝ ܡܢܕܝܢ̈ܐ ܛܒܩܢ ܠܗܘܢ، ܘܡܐܟ ܕܐܡܪܝ، ܝܥܢܝ عراق، ܝܥܢܝ ܐܬܪܐ ܕܚܝܪܘܬܐ، ܠܐ ܒܣ ܐܡܪܝܟܐ، ܚܕ ܡܢ ܙܡܢ ܐܡܪܝܟܐ، ܒܣ عراق ܐܝܬ ܪܒܐ، ܒܚܙܝܐ ܝܘܢ ܪܒܐ، ܝܥܢܝ ܐܢܫ̈ܐ ܕܝܢ ܩܕ ܝܢܐ ܐܝܬܠܗܘܢ ܪܒܐ مشاكل، ܐܝܬܠܗܘܢ ܪܒܐ، ܐܝܬܠܗܘܢ مشاكل، ܒܣ ܘܝܢܐ ܡܛܝܐ مثلا ܓܘ ܩܪܝܬܐ، ܓܘ ܡܢܕܝܢ̈ܐ ܐܚܪ̈ܢܐ، ܝܥܢܝ ܟܐ ܒܘܩܠܐ، ܩܠܕܝܐ مثلا ܥܣܩܘܝܬ̈ܐ، ܒܣ ܘܝܢܐ ܡܢܬܘܝܐ ܒܚܝܘܬܐ، ܘܚܝܘܬܐ ܘܗܡ ܝܢܐ ܓܪܘܒܐ ܝܢܐ ܡܛܝ ܠܕܗܘ ܡܢܕܝ ܕܝܢܐ ܒܥܝܐ. Exactly, yes. ܘܒܛܠܒܚ ܡܢܬܝܬܐ ܩܐܠܘܟ ܪܘܒܝܢ. أكيد، ܒܣ ܘܩܐ ܟܠ ܐܢܫ̈ܢ ܕܝܢܐ ܠܐܟܐ ܓܘ ܐܡܪܝܟܐ ܘܕܝܢܐ ܓܘ عراق ܩܡ ܟܠ ܡܢܕܝ، ܘܫܠܡܐ ܓܘ ܟܠܗ ܕܐܝܐ ܕܘܢܝܐ. ܘܒܬ ܐܡܪܚ ܗܘܝܬܘܢ ܒܣܝܡ̈ܐ ܪܒܐ ܚܙܝܢ̈ܐ ܕܝܬܘ ܠܘܟܘܢ ܡܢܢ ܗܠ ܚܘܬܡܐ ܕܐܝܐ ܬܦܩܬܐ. ܐܝܬܠܝ ܗܝܒܝ ܕܡܘܪܘܟܘܢ ܥܕܢܐ ܣܘܕܢܬܐ ܥܡܢ ܘܡܢ ܐܪܚܢ ܪܘܒܝܢ، ܘܚܕܐ ܓܗܐ ܐܚܪܬܐ ܗܘܝܬ ܒܣܝܡܐ ܪܘܒܝܢ. ܒܣܝܡܬܐ. ܘܣܦܪܝܬܘܢ ܠܝ ܗܠ ܚܠܩܬܐ ܚܕܬܐ. ܦܘܫܘܢ ܒܫܝܢܐ.